.com.au. Station sponsor. ܪܡܫܘܟܘܢ ܒܪܝܟܐ ܡܘܚܒ̈ܢ، ܘܪܒܐ ܒܚܕܝܐ ܝܘܢ ܕܗܡܙܘܡܐ ܝܘܢ ܗܘܐ، ܐܦܢ ܗܕܝܐ ܝܠܗ، by the way، ܡܪܝ ܡܚܒܢ ܡܕܟܪܢܘܟܘܢ ܩܕ ܐܗܐ ܡܘܕܥܢܘܝܬܐ ܝܢ ܡܘܕܥܢܘܬܐ ܕܝܠܗ ܦܠܛܐ ܝܠܗ ܚܕ ܡܢܕܝ ܚܕܬܐ ܕܘ 2GLF، ܕܓܪܓ ܡܦܠܚܚ ܠܗ، ܕܓܢܗ ܦܠܛܐ ܡܢ ܗܕܝܐ ܘܒܬܪ، so ܚܙܝܬܘܢ ܩܐ 3 ܕܩܝܩ̈ܐ ܩܐ ܫܪܝܬܐ ܘ3 ܕܩܝܩ̈ܐ ܩܐ ܦܪܩܬܐ. ܩܐ ܕܐܢܝ ܕܐܕܝܐ ܫܘܬܦ ܠܗܘܢ ܥܡܢ، ܒܬ ܐܡܪܢ ܪܡܫܘܟܘܢ ܛܒܐ، ܡܫܡܘܥܐ ܝܬܘܢ ܠܒܪܩܠܐ ܕܢܝܢܘܐ، ܩܠܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ. ܡܢ ܩܕܡ ܚܬܡܢ ܡܢ ܐܗܐ ܡܚܒܪܬܐ ܕܐܝܬ ܠܝ ܡܢ ܡܕܝܢܬܐ ܕ400 ܥܢܟܒܐ، ܐܚܘܢܐ ܢܘܐܝܠ، ܚܕܟܡܐ ܕܩܝܩ̈ܐ ܐܢ ܡܨܬ، ܚܕ ܕܩܝܩܐ ܐܚܪܬܐ ܡܕܟܪܬ ܠܢ ܠܕܐ، ܡܕܥܬ ܗܘܐ ܠܝ ܩܡܘܕܝ ܝܬܘܢ ܗܘܐ ܦܠܛܐ ܡܢܕܪܫ ܠܕܐܗܐ ܬܓܠܝܬܐ؟ ܫܠܡܐ ܠܘܟܘܢ. ܕܘܙܘܬܐ ܦܠܛܚ ܐܕܝܘܡ ܩܐ ܒܘܬ ܪܒܐ ܡܛܠܒ̈ܐ. ܦܠܛܚ ܒܣܬ ܐܢ ܒܪ̈ܬܐ ܘملاهي ܕܐܝܬܢ داخل ܡܕܝܢܬܐ ܕܥܢܟܒܐ. ܐܢܐ ܗܠܒܬ ܣܗܡܐ ܙܘܕܐ ܕܐܢ ܕܝܬܝ ܬܡܐ ܝܢܐ ܐܢܫ̈ܐ ܢܘܟܪ̈ܝܐ ܡܢ ܒܢܝ̈ ܐܘܡܬܢ. ܝܥܢܝ ܠܐ ܝܢܐ ܒܢܝ̈ ܐܘܡܬܢ، ܝܬܝ ܡܢ ܘܕܪ ܕܡܕܝܢܬܐ، ܡܢ ܐܪܒܝܠ، ܡܢ ܕܘܟܢ̈ܐ ܐܚܪ̈ܢܐ، ܝܬܝ ܠܐܟܐ ܝܫܬܝ ܗܪ، ܘܐܢܐ ܝܢܐ ܒܦܠܓܐ ܕܡܕܝܢܬܐ، ܝܥܢܝ ܟܣ ܒܬܘ̈ܬܐ، ܝܥܢܝ ܩܘܪܒܐ ܠ100 ܡܬܪ̈ܐ، 150 ܡܬܪ̈ܐ، ܐܝܬ ܚܕܟܡܐ 50 ܡܬܪ̈ܐ ܩܘܪܒܐ ܠܡܕܝܢܬܐ. ܠܐ، ܘܗܠܒܬ ܐܘܐ قانون، ܝܥܢܝ ܠܐ ܗܘܝܐ ܗܕܟܐ، ܐܝܬܢ توجيه ܡܢ وزارة سياحة إقليم ܩܕ ܦܝܫܐ ܪܚܩܐ 100 ܡܬܪ̈ܐ ܡܢ ܥܘܡܪ̈ܢܐ ܘܡܢ ܡܕܪ̈ܣܢܐ ܘܡܢ ܫܘܦܐ ܕܚܝܘܬܐ ܕܒܪܢܫܐ. ܐܚܘܢܐ، ܐܘܐ ܚܕ. ܦܩܕܘܢ، ܦܩܕܘܢ. ܡܢܕܝ ܕܬܪܝ، ܦܠܛܚ ܒܣܬ ܐܪ̈ܥܬܐ ܕܥܢܟܒܐ ܕܝܢܐ ܚܕܟܡܐ ܡܢܝܗܝ ܫܩܝܠܐ، ܗܪ ܣܗܡܐ ܙܘܕܐ ܫܩܝܠܐ ܝܢܐ، ܥܒܝܕܐ ܝܢܐ ܥܠ مطار. ܗܠ ܗܕܝܐ ܐܝܬܢ ܐܢܫ̈ܐ ܠܐ ܝܢܐ ܥܘܒܐ، ܠܐ ܝܢܐ ܫܩܝܠܐ، ܝܥܢܝ تعويض ܡܢ حكومة. ܗܪ ܗܕܟ ܕܐ ܐܝܬܢ أراضي زراعية ܫܩܝܠܐ ܝܢܐ ܩܕ ܥܒܕܝ ܠܗ قانون الإطفاء، ܗܠ ܗܕܝܐ ܠܐ ܝܢܐ ܫܩܝܠܐ تعويض. ܘܐܝܬܢ ܐܪ̈ܥܬܐ ܗܠ ܗܕܝܐ ܠܝܬܢ ܛܦܘ ܒܝܗ، ܐܝܢܐ ܝܥܢܝ ܝܗܒܐ ܝܢܐ تعويض، ܐܚܟܝ ܝܗܒܐ ܝܢܐ كارت، ܠܐ ܝܢܐ ܝܗܒܐ ܛܦܘ. ܐܘܦ ܐܝܐ ܕܐ ܐܝܬ ܡܢܗ. ܢܘܐܝܠ، ܘܪܒܐ ܛܥܢܢܐ ܕܡܢܬܢ ܘܗܡܘܢܐ ܝܘܢ ܩܐ ܫܡܥܢ̈ܐ ܕܒܪܩܠܐ ܕܢܝܢܘܐ ܓܘ ܣܝܕܢܝ ܐܘܣܬܪܠܝܐ ܒܬ ܝܠܦܝ ܫܡܥܝ ܠܩܠܘܟ، ܐܦܢ ܝܗܒܚ ܗܘܐ ܩܘܠܐ ܕܗܡܙܡܚ ܗܘܐ ܩܐ ܐܕܝܘܡ ܝܘܡܐ. ܒܚܕܝܐ ܝܘܢ ܕܩܡ ܝܗܒܬ ܠܢ ܐܗܐ ܬܫܪܪܐ ܕܩܘܡܐ ܒܕܥܬܝܕ ܒܬ ܦܠܚܚ ܥܡܘܟ ܕܝܗܒܬ ܠܢ ܫܒܘܥܐܝܬ ܐܢ ܡܨܚ ܝܢ ܝܪܚܐܝܬ ܐܝܟ ܕܩܛܪ ܗܘܐ ܠܢ ܝܢ ܗܡܙܡ ܗܘܐ ܠܢ. ܗܠܒܬ ܡܘܚܒ̈ܢ، ܐܚܘܢܐ ܢܘܐܝܠ ܝܠܗ ܚܒܪܐ ܕܙܥܘܪܘܬܐ، ܘܐܝܬ ܠܝ ܐܝܩܪܐ ܒܝܗ. ܫܠܡܐ ܘܚܘܒܐ ܘܐܝܩܪܐ ܩܬܘܟ ܡܝܩܪܐ ܢܘܐܝܠ ܘܩܐ ܒܝܬܘܬܘܟ ܘܐܢܫ̈ܐ ܕܒܝܬܘܟ ܟܠܗ ܕܝܢܐ ܬܡܐ، ܘܚܘܒܢ ܘܐܝܩܪܢ ܩܐ ܚܒܪ̈ܘܬܐ ܐܢܝ ܕܝܕܥܝ ܠܢ ܬܡܐ ܓܘ 400 ܘܦܪܝܫܐܝܬ ܓܘ ܒܓܕܕ، ܡܕܝܢܬܐ ܦܢܝܬܐ ܕܙܝܘܢܐ ܘܓܕܝܪ ܘܥܘܡܪܐ ܕܡܪܝ ܥܒܕܝܫܘܥ. ܒܣܝܡܐ ܪܒܐ، ܒܣܝܡܐ ܩܐ ܚܘܒܘܟ، ܒܣܝܡܐ ܩܐ ܕܐܗܐ ܥܕܢܐ ܕܩܡ ܝܗܒܬ ܠܝ. ܘܡܫܡܥܬ، ܒܣܝܡܐ ܪܒܐ. ܐܢ ܡܨܬ ܗܘܝ ܠܘܟ ܥܕܢܐ ܡܫܡܥܬ online ܕܚܙܬ ܐܗܐ surprise ܕܗܕܝܐ ܐܪܚܐ ܕܐܝܩܪܐ ܡܢܝ ܝܠܗ ܥܡܢ ܠܐܟܐ ܓܘ ܒܝܬ ܦܪܣ ܩܠܐ، ܡܫܡܥܬ ܠܗ ܪܒܐ ܨܦܝܝ. Okay، ܐܪܚܝ. Okay. ܚܘܒܢ ܘܐܝܩܪܐ ܩܬܘܟܘܢ، ܦܘܫܘܢ ܒܫܝܢܐ. ܒܣܝܡܐ ܥܙܝܙܐ، ܒܫܝܢܐ، ܒܫܝܢܐ. ܡܘܚܒ̈ܢ، ܡܐܟ ܕܡܘܕܟܪܝ ܩܬܘܟܘܢ، ܐܗܐ ܝܗܘܐ ܢܘܐܝܠ ܐܠܡܘܪܕܝ، ܒܬ ܗܘܐ ܥܡܢ ܐܝܟ ܚܕ ܡܢ ܡܨܢ ܩܘܡܐ ܕܩܪܢ ܛܒܘܒܐ ܒܡܕܝܢܬܐ ܕ400 ܘܗܡܙܘܡܐ ܘܦܪܝܫܐܝܬ ܐܗܐ ܥܒܕܘܬܐ ܕܝܠܗ ܒܫܩܠܐ ܫܘܦܐ ܒܥܓܒܝܬܘܢ ܩܕ ܚܕܟܐ ܠܐ ܝܠܗ، ܠܝܬ ܠܗ ܚܕ ܒܪܩܠܐ ܙܘܕܐ ܒܫܡܥܐ ܝܘܚ ܪܒܐ، ܐܝܢܐ ܒܢܘܢ̈ܐ ܕܐܘܡܬܢ ܕܝܢܐ ܒܓܘܓܐ ܥܒܕܐ ܝܢܐ ܚܕ ܬܓܠܝܬܐ، ܬܓܠܝܬܐ ܝܢ مظاهرة، demonstration ܝܢܐ ܥܒܕܐ، ܠܐ ܝܢܐ ܩܒܠܐ ܠܚܕܟܡܐ ܡܢܕܝ. ܒܘܫ ܙܘܕܐ ܒܬ ܝܕܥܚ ܒܐܪܝܟܘܬܐ ܣܒܒ ܝܗܒܢ ܗܘܐ ܩܘܠܐ ܐܚܘܢܐ ܢܘܐܝܠ ܡܢ ܐܪܚܬܐ ܕܐܝܩܪܐ ܠܐܟܐ، ܘܐܪܚܢ ܕܐܝܩܪܐ ܠܐܟܐ ܕܝܢܐ ܥܡܢ. ܡܘܚܒ̈ܢ، ܐܝܟ ܕܐܡܝܪܝ ܩܬܘܟܘܢ ܒܟܠ ܚܕܘܬܐ ܒܚܕܝܐ ܝܘܢ ܩܐ ܓܗܐ ܩܕܡܝܬܐ، ܝܐ ܒܢܘܢ̈ܐ ܕܐܘܡܬܢ، ܒܚܕܝܐ ܝܘܢ ܥܝܕܐ ܗܡܫܐ ܗܘܝܬܐ ܝܠܗ ܕܗܡܙܡܢ ܥܠ ܪܫܐ ܕܓܒܐ ܡܢ ܚܕ، ܗܠܒܬ ܡܢ ܚܕ ܐܘܪܙܐ. ܘܗܡܫܐ ܗܘܝܐ ܝܢܐ ܐܘܪ̈ܙܐ ܐܢܝ ܩܪܘܬܢ̈ܐ ܘܗܘܝܐ ܝܢܐ ܦܠܫ̈ܐ. ܕܡܓܕ، ܐܘܡܬܢ ܐܫܘܪܝܬܐ ܐܝܬ ܠܗ ܐܝܩܪܐ ܕܒܚܕܝܐ ܝܘܢ ܩܕ ܐܗܐ ܓܗܐ ܚܕ ܪܫܬܐ، ܪܫܬܐ ܝܢ رئيسة ܝܢ ܡܕܒܪܢܬܐ ܕܚܕ ܓܒܐ ܝܠܗ ܕܟܘܝܢܐ ܕܒܢܝ̈ ܢܗܪܝܢ، ܒܟܠ ܐܝܩܪܐ ܝܠܗ ܠܐܟܐ. ܡܢ ܓܒܘܟܘܢ ܐܘܦ ܐܢܐ ܕܪܝ ܠܝ ܫܠܡܐ ܠܗ ܒܬ ܚܙܝܬܘܢ ܠܗ. ܗܠ ܗܕܟ ܙܐ، ܐܚܘܢܐ ܡܝܩܪܐ ܥܨܡ ܝܘܚܢܢ ܝܠܗ ܗܕܡܐ ܕܟܘܝܢܐ ܕܒܢܝ̈ ܢܗܪܝܢ. ܐܝܢܐ ܦܪܝܫܐܝܬ ܒܬ ܡܕܥܢܘܟܘܢ ܘܚܕܟܐ ܐܚܪܢܐ ܒܬ ܗܡܙܡܚ ܥܡܗ، ܐܝܢܐ ܡܝܩܪܬܐ ܓܠܝܬܐ ܫܒܐ ܓܓܝ ܝܠܗ ܡܕܒܪܢܬܐ ܕܟܘܝܢܐ ܕܒܢܝ̈ ܢܗܪܝܢ. ܘܗܠ ܗܕܟ ܝܗܘܐ ܗܕܡܬܐ ܕܦܪܠܡܢ ܕܐܩܠܝܡܐ ܕܓܪܒܝܐ ܕܥܝܪܩ ܡܢ ܫܢܬܐ 2005 ܘܗܠ 2009. ܠܐ ܒܣ ܗܕܟ، ܝܗܘܐ ܪܫܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܬܐ. ܡܝܩܪܬܐ ܓܠܝܬܐ، ܒܟܠ ܐܝܩܪܐ ܩܒܘܠܚ ܝܘܢ ܩܐ ܓܗܐ ܩܕܡܝܬܐ ܠܐܟܐ ܦܬܐ ܒܦܬܐ ܓܘ ܚܘܪܙܐ ܕܒܪܩܠܐ ܕܢܝܢܘܐ، ܩܠܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ. ܒܣܝܡܐ ܪܒܐ ܩܐ ܕܐܗܐ ܦܘܩܕܢܐ، ܒܣܝܡܐ ܪܒܐ ܡܝܩܪܐ ܥܡܢܘܐܝܠ ܩܐ ܕܐܗܐ ܦܘܩܕܢܐ، ܒܣܝܡܐ ܪܒܐ ܟܠ ܐܕܡ ܘܦܠܚ̈ܐ ܕܦܪܣ ܩܠܐ ܕܢܝܢܘܐ. ܘܐܘܦ ܐܢܐ ܗܡ ܐܝܩܪܐ ܝܠܗ ܩܬܝ ܩܕ ܐܕܝܘܡ ܒܐܘܪܚܐ ܕܦܪܣ ܩܠܐ ܕܝܕܘܟܘܢ، ܒܪܩܠܐ ܕܝܕܘܟܘܢ، ܕܗܘܐ ܒܡܡܛܝܢ ܡܢܕܝ ܕܐܢܫ̈ܢ ܣܢܝܩܐ ܝܢܐ ܫܡܥܝ ܠܗ ܘܟܒܝ ܫܡܥܝ ܠܗ، ܐܬܐ ܠܗ ܒܪܝܐ ܓܘ ܕܐܬܪܐ، ܘܗܘܝܬܘܢ ܒܣܝܡ̈ܐ ܩܬܝ ܕܡܬܒܬܐ ܕܐܗܐ ܦܪܣܬ. ܘܪܒܐ ܗܠܒܬ ܐܬܝ ܗܘܝܬ ܒܣܝܡܬܐ ܠܐܟܐ، ܘܦܪܝܫܐܝܬ ܩܐ ܪܒܝ ܓܘܢܝ ܥܒܕܝܫܘܥ ܕܡܘܪܝܙ ܠܗ ܚܕ ܡܢ، ܗܡܘܢܐ ܝܘܢ ܝܠܗ ܡܪܝܙܢܐ ܕܬܦܩܝܬܟܝ ܘܦܠܛܝܬܟܝ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ، ܘܗܡܘܢܐ ܝܘܢ ܒܬ ܐܝܬ ܠܝ ܣܒܪܐ ܕܡܥܒܪܬ ܚܕܐ ܥܕܢܐ ܒܣܝܡܬܐ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ. ܠܗܕܟ ܙܐ ܒܬ ܛܠܒܢ ܡܢ ܡܝܩܪܐ ܥܨܡ ܕܦܩܕ ܘܡܩܪܒ ܠܫܠܡܐ ܕܝܗ ܩܐ ܒܢܝ̈ ܐܘܡܬܐ ܐܫܘܪܝܬܐ ܓܘ ܣܝܕܢܝ ܘܒܕܪ ܡܢ ܣܝܕܢܝ. ܗܘܝܬ ܒܣܝܡܐ ܩܐ ܦܪܨܘܦܘܟ ܘܩܐ ܟܠܗ ܫܡܥܢ̈ܐ ܝܕܝܕ̈ܐ ܕܡܨܝ ܫܡܥܝ ܠܗ ܐܗܐ ܩܠܐ، ܘܛܥܢܐ ܕܡܢܬܐ ܝܘܚ ܡܢܘܟܘܢ ܩܕ ܐܗܐ ܦܪܣܬ ܝܗܒܠܘܟܘܢ ܩܐ ܕܝܢ ܩܕ ܡܫܡܥܚ ܩܠܢ ܩܐ ܟܠܗ ܫܡܥܢ̈ܐ. ܡܝܩܪܐ ܥܨܡ، ܘܟܠ ܐܝܩܪܐ ܩܬܢ ܝܠܗ ܐܚܢܢ ܕܝܘܚ ܬܦܩܐ ܥܡܘܟܘܢ ܕܝܬܘܢ all the way ܡܢ ܐܬܪܐ ܒܐܬܝܐ، ܐܚܢܢ ܟܕ ܐܚܢܢ ܠܐܟܐ ܒܪܗܛܘܬܐ، ܘܩܘܡܐ ܕܐܝܬ ܠܝ ܦܠܓܐ ܕܣܥܬ ܕܡܨܢ ܡܟܣܢ ܘܟܣܢ، ܝܥܢܝ ܥܒܕܢ cover، تغطية ܠܟܠܗ ܒܘܩܪ̈ܐ ܕܠܗܝܩܐ ܝܘܚ ܐܝܟ ܥܠܝܡ̈ܐ، ܘܓܪܒܢ ܡܟܣܢ ܠܚܕܟܡܐ ܒܘܩܪ̈ܐ ܝܢ ܬܚܡܢܝܬ̈ܐ ܕܐܬܝ ܓܘ ܪܢܝܐ ܘܬܚܡܢܬܐ ܕܟܠ ܥܠܝܡܐ ܘܥܠܝܡܬܐ، ܝܢ ܓܘܢܩ̈ܐ ܘܚܡܬ̈ܐ، ܝܢ ܟܠ ܚܕ ܢܦܫܐ ܝܢ فرد ܡܢ ܐܘܡܬܐ ܐܫܘܪܝܬܐ. ܩܕܡܝܬܐ، ܐܙܠܚ ܒܘܫ ܙܘܕܐ، ܕܝܕܥܚ ܡܕܥ ܠܢ ܩܐ ܕܐܢܝ ܓܗܐ ܩܕܡܝܬܐ ܝܢܐ ܒܫܡܥܐ، ܫܒܘܩ ܐܡܪܚ ܠܗ ܗܕܟ، ܕܠܐ ܝܢܐ ܒܠܕ ܓܘ ܫܘܝܫܐ ܝܢ ܓܘ سياسة، politics، ܡܕܥ ܠܢ ܡܢܝ ܝܠܗ ܘܐܝܡܢ ܫܘܬܐܣ ܠܗ ܟܘܝܢܐ ܕܒܢܝ̈ ܢܗܪܝܢ. ܒܣܝܡܐ ܩܐ ܕܐܗܐ ܒܘܩܪܘܟ. ܩܐ ܟܠܗ ܫܡܥܢ̈ܐ، ܒܠܟܐ ܕܚܕܟܡܐ ܡܢܝܗܝ ܐܝܬ ܠܗ ܒܠܕ، ܫܡܝܥܐ ܝܢܐ ܒܘܬ ܟܝܢܐ ܕܝܕܢ ܘܚܕܟܡܐ ܠܐ. ܪܒܐ ܟܪܝܐܝܬ ܒܓܘܘܒܢ ܩܕ ܠܐ ܫܩܠܚ ܥܕܢܐ ܪܒܐ ܐܝܟ ܕܦܩܘܕ ܠܘܟ، ܥܕܢܐ ܟܪܝܬܐ ܝܠܗ. ܟܝܢܐ ܕܒܢܝ̈ ܢܗܪܝܢ ܫܘܬܐܣܐ ܝܠܗ ܫܢܬܐ 2013، ܥܕܢܐ ܕܫܘܪܐ ܠܗܘܢ ܡܣܓܘܠܐ ܕܟܝܢ̈ܐ ܩܕ ܫܪܟܬܐ ܓܘ ܓܘܒܝ̈ܐ ܕܓܪܒܝܐ، ܓܘܒܝ̈ܐ ܕܐܩܠܝܡܐ ܕܟܘܪܕܣܬܢ، ܕܦܪܠܡܢ ܕܐܩܠܝܡܐ. ܗܪ ܒܕܗܝ ܥܕܢܐ ܗܘܐ ܠܗ ܬܚܡܠܬܐ ܕܫܘܬܐܣ ܠܢ ܐܘܐ ܟܝܢܐ، ܝܥܢܝ ܝܠܗ ܩܘܪܒܐ ܬܪܝ ܫܢ̈ܐ. ܘܐܢ ܕܝܢܐ ܡܫܘܬܐܣܢ̈ܐ ܕܐܘܐ ܟܝܢܐ، ܩܕ ܗܘܝܐ ܒܘܫ ܓܠܝܬܐ ܓܒ ܐܢܫ̈ܢ، ܐܚܢܝ ܚܕ ܡܢ ܐܘܪ̈ܚܬܐ ܕܝܘܚ ܦܪܝܫܐ ܩܐ ܓܢܢ ܐܝܟ ܟܝܢܐ ܩܕ ܗܘܚ ܓܠܝܐ ܡܢ ܐܢܫ̈ܐ ܕܝܕܢ. ܡܕܥܚ ܠܗܘܢ ܒܘܬ ܐܢܫ̈ܐ ܕܐܘܐ ܟܝܢܐ، ܝܠܗ ܟܝܢܐ ܕܝܕܢ ܗܘܝܐ ܝܠܗ، ܐܝܬܠܢ ܬܪܝ ܣܝܥܬ̈ܐ ܐܘ ܬܪܝ هيئات، هيئة الإدارية، هيئة القيادية ܕܐܡܪܚ ܠܗ، ܦܩܘܕܘܬܐ، ܘܐܚܪܬܐ ܝܠܗ مجلس السياسي، ܡܟܬܒܐ، ܡܐܟ ܝܠܗ ܡܟܬܒܐ ܣܝܣܝܐ، ܩܕ ܟܠ ܚܕ ܐܝܬܠܗ ܫܘܠܢ̈ܐ ܕܓܢܗ. ܘܝܠܗ ܡܢ 20 ܓܢܬ̈ܐ، ܐܢܐ ܐܚܟܝ ܕܦܩܘܕܘܬܐ، ܘܐܢܐ ܗܕܡܐ ܕܦܩܘܕܘܬܐ ܓܘ ܬܘܪܘܢܬܘ ܕܐܢܐ ܣܝܥܬ̈ܐ ܕܝܕܝ ܝܠܗ ܡܢ ܐܢܫ̈ܐ ܥܬܝܩ̈ܐ ܡܢ ܫܬܐܣܢ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، 70 ܘ90، 80، ܡܢ ܕܐܢ ܐܢܫ̈ܐ ܕܝܗܘܘ ܥܒܝܪ̈ܐ ܓܘ ܕܘܣܬ ܩܐ ܒܘܬ ܦܘܠܚܢܐ ܐܘܡܬܢܝܐ ܬܚܘܬ ܪܘܫܡܐ ܕܙܘܥܐ ܕܝܡܘܩܪܛܝܐ، ܡܢ ܦܩܘܕ̈ܐ ܘܗܕܡ̈ܐ ܕܦܪܠܡܢ ܕܙܘܥܐ ܕܝܡܘܩܪܛܝܐ، ܒخلال ܕܐܢܐ ܫܢ̈ܐ ܕܝܢܐ ܥܒܝܪ̈ܐ ܡܢ ܫܢܬܐ ܕܫܬܐܣܬܐ ܕܙܘܥܐ ܘܗܠ ܐܕܝܘܡ، ܐܕܝܘܡ ܩܘܪܒܐ 18 ܓܢܬ̈ܐ ܝܠܗ ܡܢ ܗܕܡ̈ܐ ܕܝܢܐ ܗܘܝܐ ܓܘ ܦܩܘܕܘܬܐ ܕܙܘܥܐ ܡܪ ܐܡܪܚ. ܘܐܚܪ̈ܢܐ ܠܘܝܐ ܐܝܬܠܢ ܡܢ ܕܝܢܐ ܓܘܢܩ̈ܐ، ܥܠܝܡ̈ܐ ܕܝܢܐ ܗܘܝܐ ܗܕܡ̈ܐ ܓܘ ܦܩܘܕܘܬܐ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ. ܚܕ ܡܢܗ ܝܠܗ ܠܘܝܐ ܥܨܡ، ܗܘܝܐ ܝܠܗ ܡܢ ܕܚܘܝܕܐ. ܐܝܬܠܢ ܐܝܩܪܐ ܪܒܐ ܘܒܕܘܙܘܬܐ ܠܐ ܐܬܝܐ ܠܣܪܒܬܐ، ܝܥܢܝ ܐܢܐ ܗܕܝܐ ܗܫܐܝܬ حالياً ܬܝܒܐ ܝܘܢ ܡܢ ܪܒܐ ܡܢ ܗܕܡ̈ܐ، ܝܗܘܐ ܒܩܕܡܬܐ ܒܕܥܒܪ ܗܕܡ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܗܫܐܝܬ ܝܬܘܢ ܒܕܐܗܐ ܓܘܫܡܐ ܚܕܬܐ. ܠܐ ܡܨܢ ܠܣܪܒܢ ܘܠܐ ܥܪܩܢ ܡܢ ܒܘܩܪܐ ܕܩܡܘܕܝ ܟܠܦ ܠܘܟܘܢ، ܡܚܠܝܬܢ ܡܦܠܚܢ ܐܗܐ، ܩܡܘܕܝ ܦܠܛ ܠܘܟܘܢ ܘܡܢܕܪܫ ܒܚܕܝܐ ܝܘܢ ܕܘܙܘܬܐ ܣܒܒ ܪܒܐ ܫܡܝܥܐ ܒܣܘܟܘܢ ܡܝܩܪܐ ܥܨܡ ܕܐ، ܐܝܢܐ ܩܕ ܡܨܘܝܢ ܚܝܠܐ ܕܟܠܗ، ܩܡܘܕܝ ܦܠܛ ܠܘܟܘܢ ܐܕܝܘܡ ܝܘܡܐ ܩܕ ممكن ܝܗܘܐ ܕܩܕܡܬܐ ܩܐ ܡܦܪܡܢ ܝܢ ܡܕܥܝܢ ܗܘܐ ܠܟܝ ܩܐ ܐܢܫ̈ܐ ܐܝܟ ܗܕܡܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܝܢܐ ܐܕܝܘܡ ܝܘܡܐ ܝܬܘܢ ܟܝܢܐ ܘܐܝܩܪܢ ܩܬܘܟܘܢ، ܝܬܘܢ ܟܝܢܐ ܕܒܢܝ̈ ܢܗܪܝܢ ܦܪܝܫܐ، ܩܡܘܕܝ ܦܠܛ ܠܘܟܘܢ؟ ܝܕܥܬ ܚܕ ܡܢܕܝ ܪܒܐ ܕܝܡܘܩܪܛܝܐ ܝܠܗ ܓܘ ܟܠ ܓܒܐ ܗܘܐ ܦܪܫܘܢܝܐ ܓܘ ܬܚܡܢܝܬ̈ܐ. ܐܚܢܝ ܓܘܢ ܕܘܙܘܬܐ ܠܐ ܝܠܗ ܕܐܡܪܬ ܗܘܚ ܡܢ ܠܒܢ ܥܒܝܕܚ ܐܘܐ ܫܘܠܐ ܟܕ ܒܥܝܚ ܗܘܐ ܗܘ ܟܠܦܐ، ܐܘ ܟܠܦܐ ܠܐ ܝܠܗ ܕܘܙܘܬܐ، ܐܝܢܐ ܠܐ ܝܘܚ ܟܠܝܦܐ ܡܢ ܐܘܪܚܐ ܕܦܘܠܚܢܐ ܐܘܡܬܢܝܐ ܟܕ ܝܗܘܐ ܙܘܥܐ ܦܠܚܐ ܠܕܗܝ ܐܘܪܚܐ. ܗܘܐ ܠܗ ܐܝܐ بأنه ܗܘܐ ܠܗ ܟܘܬܫܐ، ܗܘܐ ܠܗ ܦܪܫܘܢܝܐ ܓܘ ܬܚܡܢܝܬ̈ܐ ܒܝܠ ܗܕܡ̈ܐ ܕܙܘܥܐ، ܒܝܠ ܓܘ ܦܩܘܕܘܬܐ. ܓܘܪܒ ܠܢ ܕܘܙܘܬܐ ܓܘܢܐܝܬ، ܒܐܘܪܚܐ ܕܛܘܟܣܐ، ܓܘܪܒ ܠܢ ܩܕ ܡܕܪܣܚ، ܠܐ ܡܨܐ ܠܢ ܘنتيجة ܗܘܐ ܠܗ ܐܝܐ، ܗܘܐ ܠܗ ܥܕܢܐ ܕܦܪܠܡܢ ܩܕ ܡܨܚ ܒܠܟܐ ܕܚܕ ܚܝܠܐ ܥܒܕܚ، ܐܘܦ ܐܝ ܝܗܘܐ ܢܝܫܐ ܕܝܢ ܡܕܪܣܬܐ ܓܘܗ ܗܪ ܩܕ ܟܡܠܚ ܠܗ ܐܝ ܐܘܪܚܐ ܕܝܠܗ ܒܢܝܐ ܣܗܕܢ، ܣܗܕ̈ܐ ܕܐܘܡܬܢ، ܕܝܢܐ ܒܢܝܐ ܟܡܠܚ ܗܘܐ ܠܗ ܐܝ ܐܘܪܚܐ، ܐܝܢܐ ܒܐܘܪܚܐ ܕܙܘܥܐ ܕܐܕܝܘܡ ܠܐ ܡܨܐ ܠܢ ܥܒܕܚ ܠܗ ܐܘܐ ܫܘܠܐ. ܦܐ ܐܝܬ ܗܘܐ ܠܢ ܬܪܝ خيارات، يا إما ܓܪܓ ܒܛܠܚ ܗܘܐ، ܐܬܚ ܗܘܐ ܓܘ ܒܬܘܢܢ ܟܠ ܐܢܐ ܗܕܡ̈ܐ ܕܚܙܬ ܠܗ ܓܗܐ ܕܝܢܐ ܐܕܝܐ ܓܘ ܕܗܝ ܦܩܘܕܘܬܐ ܘܐܢ ܕܝܢܐ ܣܢܕܢ̈ܐ ܘܐܢ ܕܝܢܐ ܝܥܢܝ مؤيدين ܕܐܝܐ كيان، ܓܪܓ ܟܠܢ ܐܬܚ ܗܘܐ ܓܘ ܒܝܬܐ ܝܢ ܕܘܙܘܬܐ ضمير ܕܝܢ ܠܐ ܩܒܠ ܠܗ ܟܕ ܐܚܢܝ ܒܫܢ̈ܐ ܒܫܢ̈ܐ ܚܝܢ ܡܘܪܚ ܓܘ ܕܦܘܠܚܢܐ، ܝܥܢܝ ܐܘ ܒܨܘܪܐ ܕܐܝܬ ܠܗ ܦܘܠܚܢܐ ܓܘ سياسة ܐܘ ܩܐ ܐܘܡܬܐ ܒܐܘܪܚܐ ܕܙܘܥܐ ܩܘܪܒܐ ܕ20 ܫܢ̈ܐ ܗܘܝܐ ܝܠܗ ܓܘ ܕܗܘ ܫܘܠܐ. هل ممكن ܝܠܗ ܐܢܐ ܟܠ ܐܢܐ ܐܢܫ̈ܐ ܐܘ ܬܚܡܢܝܬ̈ܐ ܐܬܘܝ ܓܘ ܒܝܬܐ؟ ܠܐ ܚܙܝܐ ܠܢ ضمير ܕܝܢ ܠܐ ܝܗܘܐ ܪܗܬ. ܦܐ ܠܐ، ܝܢ ܓܪܓ ܦܠܚܚ ܟܡܠܚ ܠܗ ܐܘܪܚܐ ܕܝܕܢ ܝܢ ܓܪܓ ܒܛܠܚ، ܦܐ ܠܐ ܫܩܠ ܠܢ ܐܘܪܚܐ ܕܟܡܠܬܐ ܕمسيرة ܡܪ ܐܡܪܚ. ܘܪܒܐ ܠܗܝܩܐ ܝܘܢ، ܐܝܢܐ ܝܕܥܢ ܡܢ ܐܝܩܘܬܐ ܕܥܕܢܐ، ܣܒܒ ܪܒܐ ܒܥܝܚ ܝܕܥܚ، ܪܒܐ ܡܢ ܫܡܥܝܬ̈ܐ ܫܡܝܥܚ، ܪܒܐ ܒܥܝܢ ܦܪܡܝܢ ܗܘܐ ܩܡܘ ܘܕܐܟܝ ܠܐ ܦܪܡܝܬܐ ܗܘܝܬܐ، ܣܒܒ ܪܒܐ ܡܢ ܙܥܘܪ̈ܐ، ܦܪܝܫܐܝܬ ܕܝܘܚ ܒܪܝܐ، ܝܥܢܝ ܦܠܝܛܐ ܝܘܚ ܡܢ ܐܬܪܐ، ܫܡܝܥܐ ܝܘܚ ܒܙܘܥܐ، ܘܪܒܐ ܕܐ ܫܡܝܥܚ ܡܐܟ ܟܠ ܓܒܐ، ܘܐܝܩܪܢ ܩܐ ܟܠ ܓܒܐ ܡܢ ܗܕܝܐ ܩܕ ܠܐ ܫܡܥܝ ܘܒܣܩܕܐ ܝܢܐ ܚܕܟܡܐ ܡܢܗ ܐܢ ܥܒܕܚ ܠܗܘܢ criticize، ܝܢ ܩܪܝܛܝܩܐ ܡܩܪܒܚ ܩܐ ܛܘܦܣܐ نقد، ܠܐ ܝܘܚ ܡܚܘܒܐ، ܐܚܢܢ ܐܝܟ ܐܫܘܪ̈ܝܐ ܡܕܢܚܝ̈ܐ ܠܐ ܡܚܒܚ نقد. ܒܥܝܢ ܗܘܐ ܝܕܥܢ ܗܘܐ ܒܘܫ ܙܘܕܐ، ܐܝܢܐ ܝܕܥܢ ܠܐ ܝܠܗ ܚܕ ܪܘܒܥܐ ܕܣܥܬ ܝܢ 10 دقايق ܕܝܗܒܬ ܠܢ ܦܘܢܝܐ. ܐܝܢܐ ܩܐ ܐܚܘܢܐ ܥܨܡ، ܐܢ ܡܚܘܒܐ ܝܘܬ ܒܓܕܝܡܘܬܐ ܩܐ ܛܘܦܣܐ ܡܘܕܝ ܝܠܗ ܗܘ، ܐܢ ܡܨܢ ܡܕܥܬ ܠܢ، ܡܘܕܝ ܝܠܗ ܗܘ ܚܕܟܡܐ ܡܢ ܢܘܩܙ̈ܐ ܕܠܐ ܫܒܝܩ ܠܗܘܢ ܐܡܪܚ ܦܘܪܫܘܢܝܐ ܒܬܚܡܢܬܐ، الاختلاف بالرأي، ܕܡܘܥܒܕ ܠܗ ܩܬܘܟܘܢ ܕܐܚܬܘܟܘܢ ܦܪܫܝܬܘܢ ܘܡܚܕܝ ܡܦܪܡ ܠܝ ܡܢ ܡܝܩܪܬܐ ܓܠܝܬܐ ܕܠܐ ܒܥܝܬܘܢ ܐܬܝܬܘܢ ܠܒܝܬܐ، ܩܡܘܕܝ ܡܨܬ ܓܫܡܢܬ ܠܗ، تجسيد ܥܒܕܬ ܠܗ، ܩܡܘ ܙܘܥܐ ܕܝܡܘܩܪܛܝܐ ܠܐ ܡܨܐ ܠܗ ܡܪܕܐ ܠܚܝܠܘܟܘܢ ܝܢ ܫܡܥ ܠܩܠܘܟܘܢ ܕܦܠܛܐ ܗܘܐ ܠܗ ܟܘܝܢܐ ܕܒܢܝ̈ ܢܗܪܝܢ؟ ܒܣܝܡܐ. ܕܘܙܘܬܐ ܐܢܐ، ܝܥܢܝ، ܪܒܐ ܒܘܫ ܙܘܕܐ ܠܐ ܒܥܝܢ ܡܙܝܕܢ ܠܡܢܕܝ ܕܐܡܪܗ ܪܒܝܬܐ ܓܪܝܬܐ. ܐܚܟܝ ܗܪ ܐܝܢܝ ܘܩܕ ܒܝܕܥܝܐ ܝܘܚ ܗܘܐ ܝܗܘܐ ܗܘ، ܚܘܫ ܐܡܪܚ ܠܗ ܫܘܬܐܣܐ، ܝܢ ܗܘ ܓܒܐ ܕܝܗܘܐ ܒܘܫ ܚܝܠܢܐ، ܕܝܗܘܐ ܠܩܕܡܐ ܓܘ ܐܘܡܬܢ ܝܗܘܐ ܙܘܥܐ ܒܥܕܢܗ. ܫܘܬܐܣܐ ܕܡܨܬ ܐܡܪܚ ܩܐ ܓܒܐ ܐܝܬ ܠܗ ܛܘܟܣܐ ܪܒܐ ܚܝܠܢܐ ܠܐܪܥܐ. ܘܝܕܥܝܐ ܝܘܚ ܗܘܐ ܐܝܬ ܗܘܐ ܗܝܒܝ ܓܘܪܬܐ ܠܕܐܘܐ ܙܘܥܐ ܡܘܬܒܐ ܩܕ ܗܘܐ ܚܕ ܦܪܘܩܐ ܝܢ جارب ܡܒܨܪ ܡܢ ܣܢܝܩܘܬܐ ܕܐܝܬ ܠܐܪܥܐ ܩܕ ܙܒܘܬܐ ܕܐܘܡܬܢ ܢܒܠܝ ܠܗ ܠܩܕܡܐ. ܐܝܬ ܗܘܐ ܠܢ ܪܒܐ ܦܪܫܬܐ ܓܘ ܓܫܩܬܐ ܠܦܘܠܚܢܐ ܡܢ ܓܠܕܐ، بصراحة. ܝܥܢܝ ܠܐ ܝܠܗ ܚܕܬܐ. ܐܚܟܝ ܗܡܫܐ ܙܕܘܥܬܢ ܡܢ ܕܠܗܝܩܘܬܐ ܕܟܢܫܐ ܕܝܗܘܐ ܡܘܬܒܐ، ܠܐ ܒܥܝܚ ܗܘܐ ܩܕ إنه ܐܢܫ̈ܐ ܝܕܥܝ ܐܝܬ ܐܝܐ تباين، ܝܢ ܐܘܐ اختلاف، ܝܢ ܐܝܐ ܦܪܫܘܢܝܐ ܓܘ ܓܫܩܬܐ ܠܦܘܠܚܢܐ ܦܠܛܐ ܗܘܐ ܠܦܬܐ. ܐܚܟܝ ܡܛܝܐ ܝܠܗ ܠܕܗܘ ܫܘܦܐ ܡܛܝܐ ܝܠܗ ܩܕ ܐܡܐ ܓܘ ܐܡܐ ܠܐ ܝܘܚ ܡܨܝܐ ܦܪܡܝܚ ܚܕܪܐ ܘܠܐ ܒܥܝܚ ܒܘܫ ܙܘܕܐ ܚܘܙܕܓܐ ܗܘܐ، ܦܪܝܫ ܠܢ ܩܕ ܫܒܘܩ ܚܕ ܡܢܢ ܦܠܚ ܠܕܗܝ ܐܘܪܚܐ ܕܝܠܗ ܚܙܝܐ ܠܗ ܕܘܙ. ܒܬ ܫܢܚ ܥܠ ܡܝܩܪܬܐ ܓܠܝܬܐ ܘܬܘܕܝ، thank you ܩܐ ܦܘܢܝܘܟ ܘܡܕܥܝ ܠܢ، ܡܨܝܬ ܝܗܒܬ ܠܢ ܩܕܝܡܐܝܬ ܢܝܫܐ ܕܚܙܩܬܘܟܘܢ، رحلة ܕܝܘܟܘܢ، ܐܬܝܬܘܟܘܢ ܠܐܟܐ، ܕܝܬܘܢ ܐܕܝܘܡ ܓܕܝ̈ܐ، ܝܢ محظوظين، ܠܐ ܟܝܚ ܕܝܘܬ ܡܛܝܒܬܐ ܠܐܟܐ، ܝܢ ܡܛܝܒ̈ܐ، حاضرين، attended ܥܡܢ، ܩܡܘܕܝ ܝܬܘܢ ܠܐܟܐ ܓܘ ܐܘܣܬܪܠܝܐ؟ طبعا ܐܬܝܬܢ ܩܐ ܐܘܣܬܪܠܝܐ ܝܗܘܐ ܗܪ ܐܚܢܝ ܐܝܟ ܟܝܢܐ ܕܒܢܝ̈ ܢܗܪܝܢ، ܡܢ ܫܪܝܬܐ ܕܓܘܒܝ̈ܐ ܐܬܝܐ ܝܢܐ، وفود ܕܝܕܢ ܐܬܝܐ ܝܢܐ ܠܐܟܐ، ܒܠܟܐ ܕܡܢܕܝ ܝܢܐ، ܐܝܢܐ ܐܚܢܝ ܪܓܫ ܠܢ بأنه ܝܘܚ مقصرين، ܕܐܟܝ ܕܐܡܪܚ، ܡܢ ܒܢܘܢ̈ܐ ܕܥܡܐ ܕܝܕܢ. ܘܗܪ ܐܝܟ ܟܝܢܐ ܕܝܕܢ، من ضمن برنامج ܕܝܢ ܓܪܓ ܗܘܐ ܗܘܐ ܠܢ، ܥܒܕܚ ܗܘܐ، ܐܣܪܚ ܗܘܐ ܠܗ ܐܢܫ̈ܐ ܕܝܢ ܓܘ ܓܠܘܬܐ ܟܠܢܐܝܬ، ܓܘ ܐܢܫ̈ܐ ܕܝܢ ܓܘ ܐܬܪܐ. ܦܡ ܚܕ ܡܢ ܕܐܢ ܐܘܪ̈ܚܬܐ ܝܠܗ ܫܩܠܬܐ ܝܗܒܠܬܐ ܗܘܝܐ دائم ܡܢ ܕܒܢܝ̈ ܥܡܢ ܓܘ ܟܠܗ ܫܘܦܢ̈ܐ ܕܘܙܘܬܐ، ܠܐ ܒܣ ܐܚܟܝ ܓܘ ܐܘܣܬܪܠܝܐ. ܐܝܢܐ بالنسبة ܠܐܘܣܬܪܠܝܐ، بالنسبة ܐܠܝ ܐܢܐ ܐܝܟ ܪܫܐ ܕܟܝܢܐ ܗܝܓܗ ܩܕܡܝܬܐ ܝܠܗ ܥܒܪܬܝ ܩܐ ܐܘܣܬܪܠܝܐ، ܐܝܢܐ ܐܬܝܐ ܝܢܐ ܠܘܝܐ ܕܝܢ، ܐܬܝܐ ܝܢܐ ܠܐܟܐ ܘܬܦܝܩܐ ܝܢܐ ܒܐܢܫ̈ܐ. ܢܝܫܐ ܕܝܢ ܒܙܘܕܐ ܝܠܗ ܩܕ ܗܘܐ ܬܦܩܝܬ̈ܐ ܡܕܥܚ ܩܐ ܐܢܫ̈ܐ ܒܘܬ ܐܗܘܠ ܕܐܢܫ̈ܐ ܕܝܢ ܬܡܐ، ܕܝܢ ܡܘܕܝ ܝܠܗ ܒܪܝܐ، ܐܬܪܐ ܕܐܟܝ ܝܠܗ ܚܫܐ، ܐܚܢܝ ܐܝܟܐ ܝܘܚ ܡܢ ܓܘ ܕܗܘ ܐܬܪܐ. ܪܒܐ ܐܢܢܩܝܬܐ ܝܠܗ ܐܢܫ̈ܐ ܕܝܢ ܗܘܐ ܠܗ ܒܠܕ، ܗܘܐ ܠܗ معلومات، ܝܕܥܝ ܡܐ ܝܠܗ ܒܪܝܐ، لأن ܕܝܢ ܡܢܝܢܐ ܕܝܢ ܐܚܢܝ، ܝܥܢܝ ܪܒܐ ܡܡܪܝܢܬܐ ܝܠܗ ܟܕ ܐܡܪܢ ܡܢܝܢܐ ܕܝܢ ܦܝܫܠܗ ܓܘ ܘܕܪ ܡܢ ܐܬܪܐ ܪܒܐ ܒܘܫ ܓܘܪܐ ܡܢ داخل ܕܐܬܪܐ. ܩܕܡ 10 ܫܢ̈ܐ، ܝܢ ܐܘ 2003 ܐܡܪܚ ܡܢܝܢܐ ܕܝܢ ܝܗܘܐ 1,250,000 ܐܢܫ̈ܐ، ܐܕܝܐ ܐܢ ܗܘܚ 250,000 ܐܢܫ̈ܐ ܓܘ ܐܬܪܐ. ܦܐܢܐ ܐܢܫ̈ܐ ܟܠܗ ܦܠܝܛܐ ܝܢܐ، ܝܥܢܝ ܚܝܠܢ ܗܘܝܐ ܝܠܗ، ܐܝܟ ܕܐܡܪܬ ܓܘ ܟܢܫܐ، ܗܘܝܐ ܝܠܗ ܒܘܫ ܙܘܕܐ ܘܕܪ ܡܢ ܐܬܪܐ. ܦܠܐ ܝܠܗ ممكن ܐܢ ܐܢܫ̈ܐ ܕܝܢ ܠܐ ܗܘܝ ܒܠܕ ܡܐ ܝܠܗ ܒܪܝܐ ܓܘ ܕܐܬܪܐ، ܘܠܐ ܗܘܐ تواصل أقله ܒܝܢܢ ܘܒܝܢ ܕܐܢܫ̈ܐ ܕܘܕܪ ܡܢ ܐܬܪܐ، ܩܕ ܝܠܗ ممكن ܚܕ ܝܘܡܐ ܡܢ ܝܘܡܢ̈ܐ ܐܗܘܠ ܠܐ ܗܪ ܦܝܫܝ ܗܕܟܐ، ܐܗܘܠ ܕܪܣܝ، أمنية ܕܝܕܢ ܝܠܗ ܩܕ ܗܡܢܐ ܗܘܐ ܚܕ ضغط، ܝܥܢܝ ܚܕ ܐܘܪܚܐ ܕܦܘܠܚܢܐ ܚܙܚ ܡܢ ܐܢܫ̈ܐ ܕܝܢ ܕܝܢܐ ܘܕܪ ܡܢ ܐܬܪܐ، ܩܕ ܕܐܟܝ ܡܨܝ تأثير ܐܢܝ الحكومات ܕܝܗ ܕܝܢܐ ܐܬܪ̈ܘܬܐ ܕܝܢܐ ܒܥܝܫܐ ܓܘܗ، ܕܐܟܝ ܡܨܚ ܐܚܢܝ ܫܩܠܚ ܝܘܬܪܢܐ ܡܢ ܓܘ ܐܬܪܐ ܡܢ ܕܐܢܐ ܐܢܫ̈ܐ ܕܝܢ ܕܝܢܐ ܓܘ ܕܘܕܪ ܡܢ ܐܬܪܐ. ܘܢܘܩܙܐ ܪܒܐ ܐܢܢܩܝܐ ܡܘܕܟܪܚ، ܡܝܩܪܬܐ ܓܠܝܬܐ، ܣܒܒ ܒܝܕܥܝܐ ܕܚܝܠܐ ܡܢ ܩܡ ܬܪܥܐ ܝܠܗ. ܐܚܘܢܐ ܥܨܡ ܕܐ، ܚܕ ܡܢ ܪܒܐ ܒܘܩܪܐ ܟܐ ܡܚܒܢ ܒܩܪܢ ܩܐ ܡܕܒܪܢܐ ܕܓܒܐ. ܚܕܟܡܐ ܝܪ̈ܚܐ ܗܘܐ ܡܢ ܩܕܡ ܗܕܝܐ ܘܪܒܐ ܡܢ ܦܪ̈ܨܘܦܐ ܡܨܢ ܐܡܪܢܟ، ܐܢ ܗܘܐ ܡܝܩܪܐ ܝܘܢܕܡ ܟܢܐ، ܪܒܝ ܥܡܢܘܐܝܠ ܚܘܫܒܐ، ܘܒܚܕܝܐ ܝܘܢ ܡܝܩܪܬܐ ܓܠܝܬܐ ܕܝܠܗ ܐܕܝܘܡ ܝܘܡܐ ܥܡܢ ܘܓܕܝܐ ܝܘܢ ܡܓܕ. ܩܡܘ ܠܐ ܝܬܘܢ ܓܒܐ ܠܐܪܥܐ ܓܘ ܥܝܪܩ، ܠܐ ܬܚܡܢܝܬܘܢ ܒܓܠܘܬܐ، ܠܐ ܡܬܝܬܘܢ ܚܘܪܙܐ ܩܐ تنظيم، ܐܡܪܚ ܠܗ بعربي جالية ܠܐܟܐ. ܒܚܙܝܐ ܝܘܚ، ܘܫܪܪܐ ܝܠܗ ܕܡܨܢ ܘܝܗܒܬ ܠܝ ܦܣܣܐ ܕܡܕܥܢܟ ܗܝܟ ܦܥܘܐ ܓܒܐ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ ܝܢ ܗܘܐ ܓܘ ܐܡܪܝܟܐ، ܠܐ ܝܘܚ ܒܚܙܝܐ ܡܚܒܛܐ نشيطين ܩܐ تنظيم ܠܐܘܡܬܐ ܐܫܘܪܝܬܐ ܘܕܪ. ܫܒܘܩ ܡܢ ܚܕ، ܐܝܬܢ ܚܕ ܓܘܫܡܐ ܕܠܐܟܐ ܕܡܨܚ ܠܐ ܐܬܝ ܠܣܪܘܬܐ ܕܝܕܥܚ ܒܚܙܝܐ ܝܘܚ ܫܘܝܫܐܝܬ ܘܐܘܡܬܢܐܝܬ، ܐܚܟܝ ܒܚܙܝܐ ܝܘܚ ܚܘܝܕܐ ܬܒܝܠܝܐ ܐܬܘܪܝܐ ܦܠܚ. ܐܚܬܘܢ ܐܝܟ ܓܒܐ ܠܐܪܥܐ، ܫܘܦܐ ܠܐ ܝܘܚ ܒܚܙܝܐ ܩܬܘܟܘܢ ܠܐܟܐ، ܝܥܢܝ ܦܥܘܟܘܢ ܓܘ ܘܕܪ ܠܝܬ ܠܗܘܢ ܐܗܐ ܦܘܠܚܢܐ. ܡܨܝܬ ܓܫܡܢܬ ܠܗ ܩܡܘ؟ ܕܘܙܘܬܐ ܗܘ ܒܘܩܪܘܟ ܪܒܐ ܝܠܗ ܐܢܢܩܝܐ ܕܘܙܘܬܐ. ܐܚܢܝ ܐܝܟ ܟܝܢܐ ܚܪܫ ܐܡܪܚ ܒܓܢܢ، ܐܚܢܝ ܟܝܢܐ ܗܠ ܐܕܝܐ ܠܐ ܝܘܚ ܥܒܝܕܐ تنظيم. ܐܝܬܠܢ ܚܘܪ̈ܢܐ، ܐܝܬܠܢ ܗܕܡ̈ܐ ܕܟܝܢ، ܐܝܢܐ ܠܐ ܝܠܗ ܚܕ تنظيم ܕܐܡܪܬ ܠܗ ܐܝܟ ܕܝܗܘܐ ܚܘܝܕܐ ܐܘ ܐܝܟ ܕܝܗܘܐ ܙܘܥܐ ܐܘ ܐܝܟ ܕܝܠܗ فلان فلان. ܐܝܢܐ ܐܢܐ ܒܚܫܒܬܝ ܗܘ ܡܢܕܝ ܕܒܘܫ ܝܠܗ تنظيم ܓܘ مهجر ܠܐ ܝܠܗ ܗܘܝܐ ܡܪ ܐܡܪܚ. لأن ܐܚܢܝ ܓܒܢ ܐܢ ܬܝܒܚ ܓܘ ܕܐܬܪܐ، ܐܚܢܝ ܚܙܚ ܠܗ بأنه ܐܪܥܐ ܕܦܘܠܚܢܐ عملي، ܡܪ ܐܡܪܚ ساحة العملية السياسية ܝܠܗ ܓܘ ܕܐܬܪܐ. ܘܐܚܢܝ ܡܛܠܒܝܬܢ ܟܠܗ ܝܢܐ ܓܘ ܕܐܬܪܐ. ܐܝܢܐ ܗܪ ܒܕܗܝ ܥܕܢܐ، ܪܒܐ ܐܢܢܩܝܬܐ ܝܠܗ ܩܕ ܗܘܐ، ܝܥܢܝ ܐܚܢܝ ܐܢ ܬܝܢ ܒܐܡܪܐ ܐܚܢܝ ܬܠܬܐ ܪܒܥܐ ܕܐܢܫ̈ܐ ܕܝܕܢ ܝܢܐ ܘܕܪ ܡܢ ܐܬܪܐ، ܪܒܐ ܐܢܢܩܝܬܐ ܝܠܗ تنظيم. ܗܝܓܗ ܠܐ ܝܠܗ مشكلة ܐܢ ܗܘܐ تنظيم ܗܪ ܠܐܟܐ ܓܘ مهجر ܗܘܐ. ܝܥܢܝ ܐܕܝܐ ܡܐܟ ܕܡܘܕܟܪܘܟ، ܚܘܝܕܐ ܬܒܝܠܝܐ ܐܢ ܐܝܬ ܠܗ ܚܕ تنظيم ܐܘ ܗܘܐ ܠܗ ܟܪ ܓܘ ܐܢܫ̈ܐ ܕܝܢ ܘܦܠܛ ܓܘ ܚܕ ܦܘܠܚܢܐ ܗܘܐ ܠܗ ܗܢܝܢܐ ܩܐ ܐܘܡܬܐ ܕܝܕܢ ܟܠܢܐܝܬ ܘܦܪܝܫܐܝܬ ܓܘ ܐܬܪܐ. ܐܚܢܝ ܛܥܢܢ̈ܐ ܕܡܢܬܚ ܘܒܥܝܚ ܐܘܐ ܡܢܕܝ ܗܘܐ ܕܘܙܘܬܐ. ܪܒܐ ܕܘܙ ܘܒܚܫܒܢ ܒܥܪܒܝ ܐܡܪܝ ܠܗ علاقة طردية. ܐܢܝ ܕܠܝܬ ܠܗܘܢ ܫܘܦܐ ܘܡܐܟ ܚܫܒܬܝ ܐܢܐ ܦܪܨܘܦܐܝܬ ܠܝܬ ܠܗܘܢ ܚܕ ܠܐ ܫܘܦܐ، ܠܝܬ ܠܗܘܢ ܚܕ ܦܘܠܚܢܐ ܪܒܐ ܡܚܦܛܐ ܓܘ ܐܬܪܐ. ܘܠܐ، ܝܥܢܝ ܐܢܝ ܠܐ ܝܢܐ ܡܚܦܛܐ ܓܘ ܐܬܪܐ، ܝܥܢܝ ܐܡܪܚ ܐܝܬ ܠܗܘܢ ܪܒܐ تأثير ܘܠܐ ܐܚܬܘܟܘܢ ܐܝܬ ܠܘܟܘܢ ܠܐܟܐ. So ܗܠ ܝܠܗ ܚܕ ܦܪܡܝܬܐ ܒܥܘܕܠܐ ܩܕ ܐܚܬܘܟܘܢ ܦܠܚܝܬܘܢ ܐܚܟܝ ܓܘ ܐܬܪܐ، ܠܐ ܫܩܠܚ ܚܕ ܓܘܫܡܐ ܝܚܝܕܝܐ. ܐܝܢܐ ܡܢܕܪܫ ܩܕ ܫܪܢ ܠܐ ܒܣ ܐܚܟܝ ܗܡܙܡܚ ܒܣ problem، ܐܝܢܐ ܐܝܬܠܢ ܚܕ ܟܝܬܐ ܩܬܘܟܘܢ ܩܕ ܓܪܒܘܢ ܩܕ ܡܨܝܬܘܢ ܡܬܝܬܘܢ خطط ܩܐ تنظيم ܒܢܘܢ̈ܐ ܕܐܘܡܬܐ ܩܡ ܬܪܥܐ، ܣܒܒ ܣܢܝܩܐ ܝܘܚ ܩܬܘܟܘܢ، ܝܥܢܝ ܐܚܢܢ ܗܕܝܐ ܒܚܙܝܐ ܕܗܡܙܘܡܚ ܒܠܫܢܐ، ܐܝܢܐ ܐܢܝ ܕܒܬܪ ܡܢܢ، ܐܢܐ ܗܡܙܘܡܐ ܐܢܝ ܕܒܬܪ ܡܢܢ ܕܝܢܐ ܒܐܬܝܐ ܟܝܢܝܬܐ ܝܠܗ ܡܢ 40، 50 ܫܢ̈ܐ ܕܝܢܐ ܒܐܬܝܐ، ܒܚܫܒܐ ܕܚܕ ܒܬ ܗܘܐ ܠܗ ܚܬܝܒܐ ܒܫܘܦܝ ܒܫܘܦܟ، ܒܝܕܥܝܐ. So ܐܚܬܘܟܘܢ ܐܝܟ ܓܒ̈ܐ ܫܘܝܫܝ̈ܐ ܩܕ ܫܘܠܘܟܘܢ ܝܠܗ ܫܘܝܫܐ ܘܫܘܠܘܟܘܢ ܝܠܗ ܐܘܡܬܝܘܬܐ. ܐܝܐ ܕܡܓܕ ܡܢܕܪܫ ܒܚܕܬܢ ܥܠܘܗ، ܪܒܐ ܒܚܠܨܢ ܥܠܘܗ، ܩܕ please ܒܥܝܚ ܡܛܝܬܘܢ ܕܐܠܢ ܠܐܟܐ ܒܘܫ ܙܘܕܐ. ܘܐܦܢ ܐܝܬܠܢ ܓܒ̈ܐ ܠܐܟܐ ܘܐܝܩܪܢ ܩܐ ܟܠܗ ܓܘܫܡܐ ܐܝܟ ܡܘܕܟܪܢ ܫܡܢ̈ܐ، ܐܝܢܐ ܡܛܝܡܘܢ ܐܠܢ ܩܐ ܛܘܦܣܐ ܠܐܟܐ ܒܢܘܢ̈ܐ ܕܐܘܡܬܐ، ܘܝܘܡܘܢ ܚܕܟܡܐ ܒܘܫ ܡܚܦܛܐ ܩܬܘܟܘܢ ܝܬܘܢ، ܩܐ ܐܬܪܢܝܐ، ܩܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܡܐ ܕܝܬܘܢ. ܒܕܥܪܚ ܠܒܘܩܪܐ ܐܚܪܢܐ ܕܒܩܪܢ ܩܐ ܐܚܘܢܐ عصام، ܐܝܬܠܘܟܘܢ ܓܘܠܦܐ ܥܣܟܪܝܐ ܝܢ ܓܘܠܦܐ ܓܝܫܝܐ ܝܢ جناح عسكري، ܚܕܟܡܐ ܚܝܠܘ̈ܬܐ ܝܢ قوات؟ ܕܘܙܘܬܐ ܠܐ، ܠܝܬܠܢ. ܐܚܢܢ ܕܟܘܝܢܐ ܕܒܢܝ̈ ܢܗܪܝܢ ܠܝܬܠܢ. ܗܡܫܐ ܓܫܩܬܢ ܠܕܐܘܐ ܢܘܩܙܐ ܝܗܘܐ، ܘܚܫܒܢ ܪܒܝܬܐ ܒܘܫ ܝܕܥܐ ܓܘܘܒܐ ܗܘܐ ܠܗ ܐܘ ܦܘܢܝܐ، ܣܒܒ ܗܘܝܬܐ ܝܠܗ ܓܘ ܕܐܢܝ ܓܡܥܝܬ̈ܐ ܚܫܒܢ. ܐܝܢܐ ܐܝܬ ܠܝ، ܝܘܢ ܒܠܕ ܒܝܗ، ܐܝܬ ܗܘܐ ܠܢ ܚܕ ܩܪܝܬܐ ܩܐ ܟܠܗ ܓܒܢ̈ܐ، ܩܕ ܐܢ ܐܚܢܢ ܡܚܘܒܚ ܚܕ ܡܢܕܝ ܩܕ ܦܐܫ ܡܝܘܩܪܐ، ܠܐܪܥܐ ܦܐܫ ܡܘܕܐ ܩܕ ܐܢܫ̈ܐ ܡܝܩܪܝ ܠܗ، ܫܒܘܩ ܡܬܚ ܡܘ ܝܠܗ ܘܠܝܬܐ ܕܕܐܘܐ، ܚܪܬܐ ܟܠܗ ܓܒܢ̈ܐ ܫܒܘܩ ܗܘܐ ܠܗ ܪܥܝܢܐ ܘܬܚܡܢܝܬܐ، ܩܕ ܡܬܚ ܠܗܘܢ ܐܢ ܫܒܘܩ ܠܗ ܐܡܪܚ ܩܪܒܬܢ̈ܐ ܘܒܘܫ ܙܘܕܐ ܒܬܪ ܕܐܘ ܓܕܫܐ ܕܗܘܐ ܠܗ ܠܐܬܪܐ، ܕܐܟܝ ܕISIS ܥܒܝܪܗ ܘܫܩܝܠ ܠܗܘܢ ܫܘܦܢ̈ܐ ܓܘ ܡܫܛܚܐ ܕܢܝܢܘܐ ܘܫܘܦܢ̈ܐ ܐܚܪ̈ܢܐ، ܕܐܗܐ ܥܕܢܐ ܐܝܬ ܗܘܐ ܩܪܝܬܐ ܡܢ ܓܒܢ̈ܐ ܦܪ̈ܝܫܐ ܩܕ ܗܘܝ ܗܘܘ ܐܢܐ ܚܝܠܘ̈ܬܐ ܡܕܪ̈ܣܐ. ܟܘܝܢܐ ܕܒܢܝ̈ ܢܗܪܝܢ ܝܗܘܐ ܗܘ ܩܕܡܝܐ ܕܛܠܒ ܠܗ، ܟܝܕ ܠܗ ܩܐ ܟܠܗ ܓܒܢ̈ܐ ܩܕ ܬܝܡܘܢ ܝܬܒܚ ܕܪܫܚ، ܠܐ ܥܒܕܚ ܚܕ ܦܘܠܚܢܐ ܓܒܝܐ، ܐܠܐ ܥܒܕܚ ܚܕ ܡܢܕܝ ܗܘܐ ܐܣܝܪܐ ܩܐ ܐܘܡܬܐ ܦܠܚ ܩܕ ܦܐܫ ܡܝܘܩܪܐ ܡܢ ܟܠܗ ܓܒܢ̈ܐ. ܝܥܢܝ ܡܨܝ ܠܘܟܘܢ ܝܬܒܝܬܘܢ ܡܚܕܕܐ ܡܢ ܟܠܗ؟ ܥܒܝܕ ܠܢ ܩܪܝܬܐ ܩܐ ܕܐܘ ܡܢܕܝ، ܘܐܢܐ ܛܠܒܐ ܝܘܢ ܩܕ ܪܒܝܬܐ ܗܘܐ ܠܗ ܚܕ ܪܥܝܢܐ ܓܘ ܕܐܘܐ، ܣܒܒ ܒܘܫ ܗܘܝܬܐ ܝܠܗ ܓܘ ܕܐܢܝ ܓܡܥܝܬ̈ܐ بصراحة. ܐܢܐ ܠܐ ܝܘܢ ܗܘܝܐ ܓܘ ܕܐܢܝ ܓܡܥܝܬ̈ܐ، ܐܚܢܢ ܐܚܟܝ ܕܝܢ ܒܝܗ. ܐܝܢܐ ܐܢܐ ܒܣܣܪܐ ܡܢܘܟ ܗܪ ܐܘ ܒܘܩܪܐ ܐܡܪܬ ܠܗ ܩܐ ܚܕܟܡܐ ܐܚܪܢܐ ܒܘܫ ܡܢ ܗܪܬܐ ܒܝܗܒܐ، ܡܘܕܝ ܝܗܘܐ ܗܘܝܐ ܓܘ ܕܐܢܝ ܓܡܥܝܬ̈ܐ. ܐܢܐ ܡܚܘܒܢ ܪܒܐ ܐܗܐ ܡܩܪܒܬܐ ܕܐܝܩܪܐ ܕܝܬܘܢ ܡܚܙܘܝܐ ܩܐ ܡܕܒܪܢܬܐ ܕܓܒܐ، ܣܘܕܢܬܐ ܝܠܗ ܪܒܐ ܡܢܘܟܘܢ. ܡܢ ܩܕܡ ܐܙܠܢ ܡܢ ܪܒܝ ܝܘܣܝܦܘܣ، ܗܡܘܢܐ ܒܥܝܐ ܒܩܪ، ܒܟܪܝܘܬܐ ܝܬܝܒܐ ܝܬܘܢ ܗܠ ܗܕܝܐ ܠܚܕ ܛܒܠܝܬܐ، ܠܚܕ table ܡܢ ܟܠܗ ܓܒ̈ܐ including ܙܘܥܐ ܕܝܡܘܩܪܛܝܐ ܐܬܘܪܝܐ؟ ܬܝܒܬܐ ܬܝܒܚ، ܐܝܢܐ ܒܥܝܬ ܠܗ ܩܕܝܡܐܝܬ ܝܢ ܚܕܟܡܐ ܥܒܪܢ ܓܘ details؟ ܐܢܐ I wish ܐܢ ܡܨܝܬ ܗܘܐ details، ܐܝܢܐ ܐܢ ܡܨܝܬ ܩܕܝܡܐܝܬ details، ܐܢ ܩܕܝܡܐܝܬ. ܗܪ ܒܕܐܘܐ ܒܘܩܪܐ ܕܩܡ ܒܩܪܬ ܠܗ ܩܐ ܡܝܩܪܐ ܥܣܡ ܩܕ ܐܡܝܪܗ ܪܒܐ ܡܢܕܝܢ̈ܐ ܓܘܗ. ܩܪܝܬܐ ܩܕܡܝܬܐ ܕܗܘܝܬܐ ܝܠܗ ܡܢ ܟܝܢܐ ܕܒܢܝ̈ ܢܗܪܝܢ ܩܕ ܗܪ ܐܘܐ موضوع ܕܓܝܣܐ ܦܝܫ ܛܠܝܒܚ، ܐܚܢܝ ܩܪܝܚ ܠܗ ܟܠܗ ܓܒ̈ܐ ܩܕ ܐܕܝܘܡ ܐܗܘܠܬܐ ܕܐܘܡܬܐ ܕܝܕܢ ܝܠܗ ܒܕܐܝܐ، ܣܢܝܩܚ ܩܕ ܗܘܐ ܠܢ ܚܕ مجلس سياسي، ܘܗܘ مجلس سياسي ܦܠܛ ܡܢ ܓܘܗ ܚܕ، ܕܐܡܪܚ ܠܗ مجلس عسكري. ܐܝܢܐ ܗܘ مجلس سياسي ܗܘܐ ܡܢ ܟܠܗ ܓܒ̈ܐ ܘܟܠܗ ܫܘܬܐܣ̈ܐ ܥܕܬܢܝ̈ܐ، ܐܘܡܬܢܝ̈ܐ، ܓܒܝ̈ܐ، مدنية، منظمات المجتمع المدني. ܝܥܢܝ ܟܡܐ ܕܗܘܚ ܡܚܕܕܐ ܚܕ ܐܝܕܐ ܒܘܫ ܚܝܠܢܐ، ܒܘܫ ܕܗܘܚ ܡܨܚ ܡܪܝܙܚ ܠܗ ܓܢܢ، ܘموضوع ܕܚܝܠܘ̈ܬܐ ܠܐ ܝܠܗ ܚܕ موضوع ܫܩܠܚ ܠܗ ܟܠ ܓܒܐ ܩܐ ܓܢܢ، ܝܠܗ موضوع ܕܐܘܡܬܐ ܘܝܠܗ موضوع مصيري ܐܣܝܪܐ ܓܘ ܐܪܥܐ ܕܝܕܢ، ܗܕ ܐܕܝܘܡ ܦܝܫܐ ܝܘܚ ܕܠܐ ܐܪܥܐ، ܝܠܗ ܕܫܬܐ ܕܢܝܢܘܐ. ܦܠܕܐܝܐ ܩܪܝܚ ܓܡܥܝܬ̈ܐ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܐܡܪܢܘܟܘܢ ܓܘ ܚܘܫ ܗܘܚ شفافين، ܐܢܐ ܝܘܢ ܓܠܝܬܐ، ܫܡܝ ܓܠܝܬܐ، ܝܥܢܝ كاشفة، ܝܥܢܝ ܓܪܓ ܐܡܪܢ ܓܠܝܢ ܡܢܕܝܢ̈ܐ ܚܕܟܡܐ. ܗܡܢܝܬܘܢ ܓܘ ܐܬܪܐ ܗܠ ܐܕܝܐ ܠܐ ܝܘܚ ܝܬܝܒܐ ܟܠܗ ܓܒܢ ܡܚܕܕܐ. ܝܥܢܝ ܦܪܝܫܐܝܬ، ܐܢ ܓܡܥܝܬ̈ܐ ܕܗܘܚ ܗܘܝܐ ܐܚܢܝ، ܙܘܥܐ ܕܝܡܘܩܪܛܝܐ ܠܐ ܝܠܗ ܝܬܝܒܐ ܡܢܢ ܐܝܟ ܟܝܢܐ ܕܒܢܝ̈ ܢܗܪܝܢ. ܠܐ ܒܣ ܗܕܐ ܘܐܝܢܡܐ حتى ܥܒܝܕܚ project، ܚܕ ܡܢ ܕܐܢܝ project مهم ܕܗܕܝܐ ܦܝܫܐ ܝܠܗ ܡܩܪܘܒܐ ܩܐ ܪܒܐ ܓܒܢ̈ܐ، safe haven، المنطقة الآمنة وحماية دولية. ܟܝܢܐ ܕܒܢܝ̈ ܢܗܪܝܢ ܩܡ ܥܒܕ ܠܗ ܐܘܐ project ܟܠܗ ܘܥܒܕ ܠܢ دراسة كاملة ܐܠܗ ܘܩܪܐ ܠܢ ܓܒܗ ܘܬܒ ܠܢ. ܐܝܢܐ ܦܝܫ ܠܗ ܛܠܒܬܐ ܡܢ تجمع التنظيمات، ܦܝܫ ܠܗ ܛܠܒܬܐ ܩܕ، okay، ܐܘܐ مشروع ܫܘܕ ܐܙܠ ܠܩܕܡܐ، ܐܝܢܐ ܠܐ ܗܘܐ ܫܡܐ ܕܟܝܢܐ ܕܒܢܝ̈ ܢܗܪܝܢ. ܘܩܒܝܠܐ ܠܢ ܩܕ ܐܚܢܝ ܠܐ ܝܘܚ ܝܬܝܒܐ ܦܠܚܚ ܩܐ ܫܡܐ ܕܓܢܢ، ܫܘܕ ܐܙܠ project ܠܩܕܡܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܗܠ ܐܕܝܘܡ ܠܐ ܝܘܚ ܡܨܝܐ، ܝܥܢܝ ܗܘܝܐ ܕܘܙܘܬܐ ܬܒ ܠܢ ܡܚܕܕܐ ܐܝܟ ܓܒܐ ܠܐ ܓܘ ܐܬܪܐ ܐܝܢܡܐ ܓܘ convention ܗܘܐ ܠܗ ܝܬܝܒܬܐ ܕܓܒܐ، ܬܒ ܠܢ ܡܚܕܕܐ. ܒܬܪ ܕܐܝ ܚܕ ܝܬܝܒܬܐ ܐܚܪܬܐ ܝܬܐ ܐܘܦ ܐܝ ܠܐ ܐܚܢܝ ܒܓܢܢ ܐܝܓܗ ܕܓܒܐ ܕܓܢܢ ܗܘܝ ܩܪܝܐ، ܐܝܓܗ ܕܢܘܟܪܝܐ ܗܘܝ ܩܪܝܐ، ܚܕ ܓܡܥܝܬܐ ܗܘܝܐ ܝܬܝܒܐ ܗܘܝܬܐ ܝܠܗ ܝܬܝܒܬܐ، ܐܝܢܐ ܡܢܕܝ ܕܗܘܐ ܩܐ ܐܘܡܬܐ ܕܝܕܢ، ܩܐ قضية ܕܝܕܢ ܟܠܢ ܓܒܐ ܐܚܢܝ ܡܚܕܕܐ ܠܐ ܝܠܗ ܗܘܝܬܐ. ܠܐ ܝܠܗ ܗܘܝܬܐ. ܬܘܕܝ. ܡܝܩܪܬܐ ܓܠܝܬܐ، ܠܐܟܐ ܒܐܬܝܐ ܝܠܗ ܚܕ ܒܘܩܪܐ. ܐܚܢܢ ܝܕܥܚ ܚܘܝܕܐ ܟܐ ܡܝܬܝ ܚܝܠܐ ܘܨܠܦܬܐ ܟܐ ܡܝܬܝ ܙܒܘܢܘܬܐ. ܐܝܢܐ ܗܪ ܕܗܝ ܥܕܢܐ، ܐܝܡܢ ܝܠܗ ܗܘܝܐ تطور ܓܘ سياسة، ܝܗܘܝ فروع ܝܗܘܝ ܠܗ، ܝܢ ܓܒ̈ܐ ܚܕܬ̈ܐ ܝܗܘܝ. ܟܡܐ ܒܚܙܝܐ ܝܘܬ ܐܢܢܩܝܬܐ ܝܠܗ ܬܡܐ ܐܝܟ ܕܚܙܚ، ܬܢܚ الاتحاد الوطني ܝܢ دولة القانون، ܐܝܬܢ ܬܚܘܬ umbrella ܕܝܗ ܪܒܐ ܓܒ̈ܐ ܐܚܪ̈ܢܐ. ܐܝܢܐ ܗܘ ܦܠܚܐ ܝܠܗ ܬܢܚ ܥܕܢܐ ܕܓܒܝܬ̈ܐ ܦܠܚܐ ܝܠܗ ܬܚܘܬ ܚܕ ܫܡܐ ܝܠܗ دولة القانون ܝܢ الاتحاد الوطني. ܟܡܐ ܒܚܙܝܐ ܝܘܬ ܗܘܝ ܠܢ ܚܕ اتحاد، ܐܝܢܐ ܦܝܫܝ ܓܒ̈ܐ ܦܝܫܝ، ܙܘܥܐ ܦܐܫ ܘܐܚܬܘܢ ܦܝܫܝܬܘܢ، ܐܬܪܢܝܐ ܦܐܫ، ܐܝܢܐ ܦܠܚܝܬܘܢ ܓܘ ܚܕ ܓܘܫܡܐ، ܩܕ ܐܝܡܢ ܒܥܝܬܘܢ ܗܩܘܝܬ̈ܐ ܬܚܘܬ ܕܗܘ ܓܘܫܡܐ ܫܩܠܝܬܘܢ ܒܬ ܗܘܝ ܠܘܟܘܢ ܚܝܠܐ ܒܘܫ ܪܒܐ، ܣܒܒ ܐܢ ܒܥܝܬܘܢ ܣܙܓܪܝܬܘܢ ܡܘܕܠܐ ܒܥܝܐ ܝܠܗ ܥܕܢܐ، ܝܥܢܝ ܐܢ ܒܥܝܬܘܢ ܗܘܝ ܠܘܟܘܢ ܚܕ ܓܒܐ ܙܚܡܬ ܝܠܗ، ܐܝܬ ܦܠܚܝܬܘܢ ܬܚܘܬ ܚܕ umbrella ܟܠܘܟܘܢ. ܪܒܝ ܒܣܝܡܐ ܩܐ ܒܘܩܪܘܟ، ܘܐܚܢܝ ܢܝܫܐ ܕܟܝܢܐ ܕܒܢܝ̈ ܢܗܪܝܢ ܬܒܥ ܡܢ ܝܘܡܐ ܕܝܘܚ ܫܘܬܐܣܐ ܗܘܝܐ ܝܠܗ بأنه ܒܣ ܐܢ ܐܡܪܚ ܓܒܝ ܘܓܒܘܟ، ܥܕܬܝ ܘܥܕܬܘܟ، ܦܠܢ ܦܪܨܘܦܐ ܘܦܠܢ ܦܪܨܘܦܐ. ܐܝܟ ܟܝܢܐ ܠܝܬܠܢ X ܠܗܝܟ ܚܕ ܓܒܐ ܘܠܗܝܟ ܚܕ ܦܪܨܘܦܐ، ܘܐܝܬܠܢ استعداد، ܘܐܢܐ ܒܚܫܒܢ ܐܝܐ ܡܘܚܙܝܚ ܠܗ ܠܐܪܥܐ ܕܦܘܠܚܢܐ ܬܡܐ ܓܘ ܐܬܪܐ، ܟܕ ܝܘܡܐ ܩܕܡܝܐ ܕܝܘܚ ܣܝܩܐ برلمان ܩܪܝܚ ܠܗ ܐܢܐ list ܕܝܢܐ ܣܝܩܐ ܓܘ برلمان ܩܕ ܝܬܒܚ ܡܚܕܕܐ ܥܒܕܚ ܠܢ ܚܕ ورقة ܕܦܘܠܚܢܐ، ܡܘ ܒܥܝܚ ܐܚܢܝ ܡܢ ܕܗܝ حكومة ܕܝܠܗ ܡܫܟܘܠܐ ܚܕܬܐ ܗܕܝܐ. ܐܚܪܬܐ ܪܒܝ ܗܘܐ ܠܗ ܫܢܬܐ ܕ2010 ܒܬܪ ܗܘܐ ܠܗ سيدة النجاة، ܥܘܡܪܐ سيدة النجاة، ܗܘܐ ܠܗ ܚܕ ܟܢܘܫܝܐ ܚܕ ܫܡܐ تجمع التنظيمات الكلدانية السريانية الآشورية، ܚܒܝܫܐ ܝܗܘܐ ܩܘܪܒܐ ܕ16 ܓܒ̈ܐ ܫܘܬܐܣ̈ܐ ܕܐܘܡܬܢ، ܐܝܢܐ ܐܕܝܘܡ ܝܢܐ ܬܡܢܝܐ ܓܒ̈ܐ ܦܝܫܐ ܓܘ ܕܗܘ تجمع. ܝܥܢܝ ܐܝܬܠܢ ܪܒܐ ܓܒ̈ܐ ܠܐ ܝܢܐ ܗܘܝܐ ܓܘ تجمع، ܐܚܢܝ ܐܝܟ ܟܝܢܐ ܠܐ ܝܘܚ من ضمن ܕܗܘ تجمع، ܐܝܢܐ ܥܒܝܕܚ محاولات ܩܕ ܦܠܚܚ ܐܝܟ ܓܒ̈ܐ، ܐܝܟ ܫܘܬܐܣ̈ܐ، ܩܕ ܗܘܐ ܠܢ ܚܕ ܗܡܙܡܬܐ، ܗܘܐ ܠܢ ܚܕ مطلب ܓܘ ܟܠܗ ܕܘܢܝܐ ܐܝܓܗ ܕܝܘܚ ܒܐܙܠܐ، ܝܥܢܝ ܒܢܝ̈ ܥܡܢ ܒܥܝܚ ܠܗ ܐܘܐ ܡܢܕܝ. ܘܐܝܐ ܕܘܙܘܬܐ ܗܘܝܬܐ ܝܠܗ ܚܕܟܡܐ ܓܡܥܝܬ̈ܐ، ܐܘܦܢ ܕܠܐ ܟܠܗ ܓܒ̈ܐ ܐܝܟ ܕܐܡܝܪܝ ܩܡ ܒܩܪܝ ܕܝܡܝ ܩܪܐ ܥܡܗ، ܗܘܝܬܐ ܝܠܗ ܚܕ ܓܒܐ ܬܪܝ ܠܐ ܝܠܗ ܐܬܝܐ، ܐܝܢܐ ܩܘܪܒܐ ܕܫܒܥܐ ܓܒ̈ܐ ܡܚܕܕܐ ܗܘܝܬܐ ܝܠܗ. ܗܪ ܐܚܢܝ ܐܝܟ ܟܝܢܐ ܥܒܝܕܚ ܠܗ ܐܘܐ مواضيع، إيمان ܕܝܕܢ ܓܘ ܕܦܘܠܚܢܐ جماعي ܥܒܝܕܐ ܝܠܗ ܗܕܟ بأنه ܗܡܢܝܬܘܢ ܟܠ مشروع، حتى ܐܢܐ مشاريع ܕܝܢ ܕܝܘܚ ܥܒܝܕܐ ܡܩܕܡܐ ܩܐ برلمان ܒܐܘܪܚܐ ܕممثل ܕܝܢ دكتور سرود، ܒܬܪ ܡܐ ܕܝܘܚ ܥܒܝܕܐ project ܩܕܡܚ ܠܗ ܩܐ أحزاب ܩܕ ܗܘܐ تواقيع ܕܪܒܐ أحزاب ܐܠܗ. طبعا ܐܝܓܗ ܕܒܐܙܠܚ ܓܘ ܚܕ ܟܬܒܐ ܐܝܬܢ ܬܪܝ توقيع ܐܠܗ، ܦܪܝܫܐ ܝܠܗ ܡܢ ܐܝܓܗ ܕܒܐܙܠܚ ܚܕ ܟܬܒܐ ܐܝܬ 10 توقيع ܐܠܗ. ܐܝܐ ܥܒܝܕܚ ܠܗ ܕܘܙܘܬܐ ܒܐܘܪܚܐ ܕأحزاب ܕܝܢܐ ܓܘ تجمع، ܐܘܦܢ ܕܠܐ ܟܠܗ ܚܕ حزب ܠܐ ܝܠܗ ܗܘܝܐ ܓܘܗ، ܐܝܢܐ ܐܚܪ̈ܢܐ ܗܘܝܐ ܝܢܐ ܓܘܗ. ܩܕܡܚ ورقة ܩܬܐ ܕرئيس ܪܫܢܘܬܐ ܕܐܬܪܐ، دكتور فؤاد معصوم، ܩܕܡܚ ܠܗ ܐܘ project ܗܪ ܗܕܟ ܘܩܥܐ ܝܢܐ ܐܠܗ، ܩܕܡܚ project ܕܡܬܓܒܪܬܐ ܕܕܫܬܢ ܒܬܪ داعش، إحياء البنى التحتية ܕܐܡܪܚ ܠܗ، ܩܕ ܐܢܫ̈ܐ ܡܨܝ ܕܥܪܝ ܘܩܕ، ܝܥܢܝ ܥܒܝܕܚ، ܗܘܝܐ ܝܠܗ ܦܘܠܚܢܐ ܒܝܠ ܓܒ̈ܐ ܚܕܟܡܐ، ܐܝܢܐ ܗܠܐ ܠܐ ܝܠܗ ܠܕܗܘ مستوى المطلوب ܩܕ ܐܡܪܚ ܠܗ، ܩܕ ܡܪܕܝ ܚܝܠܢ، ܩܕ ܡܛܚ ܠܕܗܘ ܚܝܠܐ. ܗܘܝܬܐ ܝܠܗ حالات ܐܢܐ ܕܐܡܪܢܘܟ ܥܒܝܕܚ ܐܝܐ ܝܬܝܒܚ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܐܡܪܢ ܘܓܪܓ اعتراف ܥܒܕܚ ܒܐܢ ܗܘܝܐ ܝܢܐ ܓܒ̈ܐ ܒܬܪ ܚܨܐ ܚܝܫܐ ܝܢܐ ܛܠܝܒܐ ܝܢܐ ܡܢܕܝܢ̈ܐ ܐܚܪ̈ܢܐ. ܝܢ ܒܬܪ مصالح ܕܐܟܝ ܕܐܡܪܬ ܚܕ ܡܢܕܝ ܐܚܪܢܐ. ܐܘܦ ܐܝܐ ܐܝܬܢ ܓܘ ܡܢ ܗܕܟ ܠܐ ܝܘܚ ܡܛܝܐ ܗܠ ܐܕܝܘܡ ܐܗܘܠ ܕܝܢ ܝܘܡܐ ܚܕ ܝܘܡܐ ܒܘܫ ܝܠܗ ܚܪܒܐ ܗܘܝܐ. ܪܒܝܬܐ، ܬܘܕܝ ܩܐ ܕܐܗܐ ܦܘܢܝܐ ܕܝܟܝ. ܒܬ ܫܩܠܚ ܚܕܐ ܡܢܝܚܬܐ، ܚܕܟܡܐ ܡܘܕܥܢܝܬ̈ܐ، إعلانات ܕܒܥܝܚ ܡܦܠܚܚ ܠܗܘܢ، ܡܨܚ ܡܦܠܚܚ ܠܗܘܢ ܘܒܕ ܕܥܪܚ ܠܕܐܗܐ ܬܦܩܬܐ. At A to Z Weddings, we offer wedding photography, cinematic, video, and limousine services all under one roof. Call us now and speak with Laith on 1300 797 140, or visit our website on a2z.com.au. You can also visit us on the main showroom on Unit 11, 1267 Dehausley Drive, Wetherill Park. A to Z is proudly sponsor of 2GLF, Echoes of Nineveh. ܒܪܩܠܐ ܕܢܝܢܘܐ، ܚܘܪܙܐ ܦܪܣܩܠܝܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ. ܟܠ ܝܘܡ ܥܪܘܒܬܐ ܡܢ ܫܥܬܐ 6 ܒܪܡܫܐ ܗܠ 8 ܒܪܡܫܐ. ܥܡ ܝܘܣܝܦܘܣ ܣܪܓܝܣ، ܥܡܢܘܐܝܠ ܦܪܢܣܝܣ ܘܢܝܢܘܣ ܟܪܝܡ. ܒܫܡܥܐ ܝܬܘܢ ܗܫܐܝܬ ܡܢ 2GLF 89.3. ܪܡܫܘܟܘܢ ܒܪܝܟܐ ܡܢܕܪܫ ܡܘܚܒ̈ܢ، ܡܫܡܘܥܐ ܝܬܘܢ ܠܒܪܩܠܐ ܕܢܝܢܘܐ، ܩܠܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܘܐܗܐ ܬܦܩܬܐ ܦܪܝܫܬܐ ܥܡ ܪܒܝܬܐ ܓܠܝܬܐ ܫܒܐ ܓܓܝ، ܡܕܒܪܢܬܐ ܕܟܝܢܐ ܕܒܢܝ̈ ܢܗܪܝܢ. ܪܒܐ ܒܫܝܢܐ ܒܝܟܝ ܡܢܕܪܫ. ܘܠܗܕܟ ܙܐ ܥܡܢ ܝܠܗ ܐܚܘܢܐ ܥܨܡ ܝܘܚܢܐ، ܗܘ ܝܠܗ ܗܕܡܐ ܕܟܝܢܐ ܕܒܝܬ ܢܗܪܝܢ، ܐܘܦ ܗܘ ܝܠܗ ܐܪܚܐ ܕܐܝܩܪܐ. ܬܪܘܝܗܝ ܐܬܝܐ ܝܢܐ ܡܢ ܐܬܪܐ، ܡܢ ܓܪܒܝܐ ܕܐܬܘܪ ܓܘ ܥܝܪܩ. ܒܫܝܢܐ ܒܝܘܟܘܢ ܡܢܕܪܫ. ܡܗܡܙܘܡܐ ܝܘܚ ܪܒܝܬܐ ܓܠܝܬܐ، ܐܢ ܡܨܝܬ ܬܢܝܬ ܠܢ ܡܘܕܝ ܝܢܐ ܐܝܟܢܝܘܬܐ، أحوال، conditions ܒܢܝ̈ ܐܘܡܬܢ ܬܡܐ، ܐܢܝ ܓܘ ܣܢܐ، ܐܚܬܘܟܘܢ ܐܝܟ ܓܒܐ ܝܢ ܐܝܟ ܟܝܢܐ ܕܒܢܝ̈ ܢܗܪܝܢ، ܕܐܟܝ ܝܬܘܢ، ܡܘܕܝ ܝܢܐ، ܡܘܕܝ ܝܬܘܢ ܥܒܕܐ، ܡܢܕܝܢ̈ܐ ܕܡܠܡܘܣܐ ܕܚܙܚ ܠܗܘܢ، ܐܝܐ ܚܕ. ܬܪܝ، ܡܨܢ ܒܘܫ ܙܘܕܐ ܡܕܥܝܬ ܠܢ ܓܘ ܫܘܠܛܢܐ ܬܡܐ ܕܝܠܗ ܒܚܟܡܐ، ܐܝܬܠܘܟܘܢ ܡܬܠܢ̈ܐ، ܐܝܬܠܘܟܘܢ ܐܢܫ̈ܐ ܗܕܡ̈ܐ ܓܘ parliament، ܗܡܘܢܐ ܝܘܢ دكتور ܣܘܪܘܕ. ܩܕܡܝܬܐ ܡܕܥܝ ܠܢ ܒܘܬ ܐܝܟܢܝܘܬܐ ܕܒܢܝ̈ ܥܡܢ ܬܡܐ ܓܘ ܣܢܐ، ܘܚܪܬܐ ܡܕܥܝ ܠܢ ܫܘܝܫܐܝܬ ܕܐܟܝ ܝܢܐ ܝܣܘܪܘܟܘܢ ܡܢ ܩܘܪܕܝܐ. ܩܕܡܝܬܐ، ܐܢ ܐܡܪܚ ܠܗ ܫܪܪܐ، ܐܗܘܠ ܕܐܢܫ̈ܐ ܕܝܕܢ ܟܠܢܐܝܬ ܠܐ ܝܠܗ ܒܣܝܡܐ. ܝܥܢܝ ܐܢ ܐܡܪܚ ܠܘܟܘܢ ܒܣܝܡܐ ܝܢܐ، ܠܐ ܝܘܚ ܐܡܪܐ ܫܪܪܐ، ܠܐ ܝܘܚ ܐܡܪܐ ܕܘܙܘܬܐ. ܐܢ ܐܢܫ̈ܐ ܒܚܝܐ ܝܢܐ ܓܘ كرفانات، ܐܢ ܐܢܫ̈ܐ ܒܚܝܐ ܝܢܐ ܕܠܐ مدرسة، ܐܢ ܐܢܫ̈ܐ ܒܚܝܐ ܝܢܐ ܕܠܐ ܦܘܠܚܢ̈ܐ، ܐܢ ܝܥܢܝ ܡܐ ܐܗܘܠ ܒܬ ܗܘܐ؟ ܒܐܠܦ̈ܐ ܕܐܢܫ̈ܐ، ܒܥܣܪ̈ܝܐ ܕܐܠܦ̈ܐ ܕܐܢܫ̈ܐ ܐܝܬܠܢ ܐܚܢܝ ܓܘ كرفانات ܝܢܐ ܒܝܫܐ، ܦܪܝܫܐܝܬ ܐܢܝ ܕܝܢܐ ܦܠܝܛܐ ܡܢ ܕܫܬܐ، ܘܐܕܝܘܡ ܝܬܝܒܐ ܝܢܐ ܓܘ ܦܢܝܬܐ ܕܓܪܒܝܐ ܕܐܬܪܐ ܓܘ ܐܩܠܝܡܐ، ܐܢ ܝܠܗ ܓܘ ܐܪܒܝܠ، ܐܢ ܝܠܗ ܓܘ ܕܗܘܟ. ܗܪ ܗܕܟ ܗܘ ܡܢܕܝ ܕܒܘܫ ܡܡܪܥܢܐ ܩܐ ܕܝܕܢ ܝܠܗ ܗܝܒܝ ܕܐܢܐ ܐܢܫ̈ܐ ܟܡܐ ܕܝܠܗ ܥܒܪܐ ܥܕܢܐ، ܗܝܒܝ ܕܝܗ ܒܨܪܐ ܝܠܗ. ܘܡܢ ܗܕܟ ܒܚܙܝܐ ܒܘܫ ܙܘܕܐ ܝܠܗ ܒܛܠܒܐ ܝܢܐ ܩܕ ܦܠܛܝ ܡܢ ܓܘ ܐܬܪܐ، ܝܥܢܝ هجرة، نزيف الهجرة ܟܕ ܐܡܪܬ، ܝܥܢܝ ܪܒܐ ܚܝܠܢܐ ܝܠܗ ܓܘ ܐܬܪܐ. ܠܐ ܒܣ ܐܚܟܝ ܡܢ ܐܢܫ̈ܢ ܐܢܝ ܕܝܢܐ ܦܠܝܛܐ ܡܢ ܕܫܬܐ، وإنما ܐܢܫ̈ܢ ܕܝܢܐ ܣܟܝܢܐ ܓܘ ܐܪܒܝܠ، ܕܝܢܐ ܣܟܝܢܐ ܓܘ ܢܘܗܕܪܐ، ܕܝܢܐ ܣܟܝܢܐ ܓܘ ܡܕܝܢܬ̈ܐ ܕܐܝܬܢ ܫܝܢܐ ܘܫܠܡܐ ܓܘܗ، ܦܠܛܐ ܝܢܐ. ܐܝܐ ܐܝܬܠܗ ܡܥܢܐ، ܠܐ ܝܠܗ ܒܠܫ، ܝܥܢܝ ܗܘ ܐܢܫܐ ܕܝܠܗ ܝܬܝܒܐ ܓܘ ܒܝܬܗ ܘܐܝܬܠܗ ܦܘܠܚܢܐ ܘܐܝܬܠܗ ܫܒܩܐ ܠܐܬܪܐ، ܝܥܢܝ ܐܝܬܢ ܠܐ ܒܒܪܘܬܐ ܦܝܫܐ ܒܝܢ ܕܐܢܫ̈ܐ ܘܒܝܢ الحكومة، حكومة ܕܝܠܗ ܐܢ ܝܠܗ ܓܘ ܐܩܠܝܡܐ ܐܢ ܕܝܠܗ ܓܘ ܒܓܕܕ. ܘܦܪܝܫܐܝܬ ܒܬܪ ܡܐ ܕܗܘܐ ܠܗ ܩܨܬ ܕداعش، ܡܨܝܢ ܕܐܡܪܢܘܟ بكل صراحة بأنه ܗܝܟ ܚܕ ܡܢ حكومات ܕܝܕܢ، ܠܐ المركز ܘܠܐ ܕܐܩܠܝܡܐ، ܦܠܝܛ ܠܗ ܡܪܐ ܐܠ ܕمكونات ܕܝܢܐ ܒܥܝܫܐ ܓܘ ܕܗܝ منطقة، ܦܪܝܫܐܝܬ ܓܘ ܕܡܘܨܠ ܘܕܫܬܐ ܕܢܝܢܘܐ. دليل ܡܘܨܠ ܝܗܘܐ ܚܕ ܫܘܠܛܢܐ ܕحكم ܩܢܛܪܘܢܝܐ ܩܕ ܝܗܘܐ ܓܝܣܐ ܥܝܪܩܝܐ ܬܡܐ، ܫܒܝܩܐ ܠܗ ܡܕܝܢܬܐ ܘܚܫ ܠܗ، ܠܐ ܒܣ ܫܒܝܩܐ ܠܗ، ܟܠܗ آليات ܩܡ ܣܠܡ ܠܗ ܩܐ داعش. ܗܪ ܗܕܟ ܗܘܐ ܠܗ ܓܪܫܬܐ ܕܦܝܫܡܪܓܐ ܡܢ ܕܫܬܐ ܕܢܝܢܘܐ. ܓܪܫܬܐ ܕܦܝܫܡܪܓܐ ܡܢ ܕܫܬܐ ܕܢܝܢܘܐ، حتى ܕܠܐ ܡܕܥܬܐ ܩܐ ܐܢܫ̈ܐ ܕܝܢ ܓܘ ܕܫܬܐ، ܐܘܦ ܐܝܐ ܝܗܘܐ ܪܒܐ ܚܪܒܐ ܩܐܠܢ ܩܕ إدارياً منطقة ܝܗܘܐ تابعة ܕܡܘܨܠ، لكن عسكرياً ܠܐܪܥܐ ܝܗܘܐ ܬܚܘܬ ܐܝܕܐ ܕحكومة ܕܐܩܠܝܡܐ ܕܟܘܪܕܣܬܢ. ܦܓܘ ܕܐܝܐ ܐܢܫ̈ܢ ܠܝܬ ܠܗ ܦܝܫܐ ܒܒܪܘܬܐ، ܠܐ بحكومة ܕܐܩܠܝܡܐ ܘܠܐ بحكومة المركزية. ܦܠܐܟܐ ܒܛܠܒܐ ܝܘܚ، ܐܚܢܝ ܒܛܠܒܐ ܝܘܚ ܩܠܢ ܡܪܘܡܚ ܩܡ المجتمع الدولي، ܩܕ ܐܝܓܗ ܕفي حالة حكومة ܠܐ ܡܨܝܐ ܚܡܝܐ ܠܗ مكونات ܕܓܢܗ ܕܝܗ، ܓܪܓ ܐܚܢܝ ܦܠܛܚ ܠܗ ܩܠܐ ܕܝܕܢ ܩܡ ܐܬܪ̈ܘܬܐ ܕܕܘܢܝܐ، ܦܠܛܝ ܡܪܐ ܠܗ. ܘܗܪ ܡܢ ܗܕܟ ܐܝܬܠܢ ܟܡܐ ܡܢܕܝܢ̈ܐ ܥܒܝܕܚ project ܩܕܡܚ، ܒܐܘܪܚܐ ܕUN ܩܕܡܚ. ܕܘܙܘܬܐ ܐܚܢܝ ܥܒܕ ܠܘܟ إشارة ܐܠ ܕتمثيل ܕܝܕܢ ܓܘ برلمان، ܐܝܬܠܢ ممثل ܕܝܕܢ ܓܘ برلمان دكتور ܣܪܘܬ، ܩܕ ܐܝܬܠܢ ܚܕ تنسيق ܚܝܠܢܐ ܐܝܟ ܟܝܢܐ ܕܒܢܝ̈ ܢܗܪܝܢ ܡܢ ܕUN ܓܘ ܕ، ܡܢ يونامي ܓܘ ܕܐܪܒܝܠ، بحيث ܟܠ ܐܢܐ project ܕܥܒܕܚ ܠܗ، ܡܫܕܪܚ ܠܗ، ܒܥܒܕܝ ܠܗ دراسة، ܚܙܚ ܐܝܬܠܢ ܫܩܠܬܐ ܝܗܒܠܬܐ ܡܢܗ، ܘܝܢܐ ܣܢܕܢ̈ܐ ܩܐܠܢ ܗܠ ܐܕܝܐ ܓܘ ܕܐܢܐ خطوات ܕܝܘܚ ܐܙܝܠܐ ܕܘܙܘܬܐ. ܘܗܪ ܒܐܘܪܚܐ ܕدكتور ܣܪܘܬ ܡܩܕܡܚ ܪܒܐ مشاريع ܓܘ ܕبرلمان، ܡܐܟ ܕܐܡܝܪܝ ܐܕܝܐ ܩܕܡ ܚܕܟܐ، ܠܐ ܐܚܟܝ ܓܘ ܫܡܐ ܕܓܢܢ ܟܝܢܐ ܕܒܢܝ̈ ܢܗܪܝܢ، ܘܠܐ ܐܚܟܝ ܓܘ ܫܡܐ ܕܡܡܬܠܢܢ دكتور ܣܪܘܬ، وإنما ܡܢܕܝ ܕܝܠܗ ܗܘܝܐ، ܗܘܝܐ ܝܠܗ ܚܕ تنسيق بين ܟܠܗ ܡܡܬܠܢ̈ܐ ܕܓܒܐ ܕܝܕܢ ܓܘ ܕبرلمان، ܕܝܢܐ ܚܡܫܐ ܓܢܬ̈، ܚܕܟܡܐ ܓܗ̈ܐ ܗܘܝܐ ܝܠܗ ܐܫܬܐ ܓܢܬ̈ ܕܝܠܗ ܐܘܦ ܗܘ ܐܪܡܢ ܟܪܣܛܝܢܐ ܝܠܗ، ܘܩܘܥܐ ܝܠܗ ܪܒܐ ܡܢ ܕܐܢܐ project ܘܚܫܐ ܝܠܗ ܠܩܕܡܐ. ܝܥܢܝ ܩܐ ܓܗܐ ܩܕܡܝܬܐ ܥܒܕ ܠܢ ملف التجاوزات، ܣܘܠܡ ܠܢ ܚܕ ܡܢܗ خاص ܒܕ ܥܢܟܒܐ، ܩܕ ܐܕܝܘܡ ܒܠܟܐ ܕܐܢܫ̈ܐ ܕܥܢܟܒܐ ܐܕܝܘܡ ܦܠܛܐ ܝܢܐ ܚܕ سبب رئيسي ܝܠܗ ܩܬ تنفيذ ܕܐܢܐ مطالب، ملف ܓܘܪܐ ܝܗܘܐ. ܘܗܪ ܗܕܟ ܚܕ ملف خاص ܒܕ ܢܘܗܕܪܐ، ܐܢܐ ܡܬܘܬ̈ܐ ܕܝܠܗ ܒܪܝܐ تجاوز ܐܠܗ من قبل، ܡܨܝܢ ܕܐܡܪܢ ܐܢܫ̈ܐ ܕܚܘܟܡܐ ܐܘ ܐܢܫ̈ܐ ܕܝܢܐ ܓܘ ܦܩܘܕܘܬܐ ܕܓܒܐ، ܩܕ ܐܝܬܢ تجاوزات ܐܠܗ ܒܫܢ̈ܐ ܒܫܢ̈ܐ، ܐܝܬܢ قرارات ܦܠܝܛܐ ܝܢܐ ܐܠܗ ܡܢ محاكم، ܐܝܢܐ ܠܐ ܝܢܐ ܥܒܝܕܐ ܠأرض واقع. ܦܩܘܪܒܐ ܕ1200 وثائق ܓܡܝܥ ܗܘܐ ܠܢ، ܘܐܝܓܗ ܩܕܡܝܬܐ ܝܠܗ ܐܬܐ ܠܗ ܩܕܡܐ ܚܕ ܡܢܕܝ ܪܫܡܐܝܬ، ܐܚܢܝ ܗܡܙܡܚ ܒܫܢ̈ܐ ܘܒܫܢ̈ܐ ܒܣ التجاوزات، ܐܝܢܐ ܪܫܡܐܝܬ ܩܐ ܓܒܐ ܒܠܟܐ ܕܩܘܕܡܐ ܝܠܗ، ܐܝܢܐ ܩܐ حكومة وجهات رسمية ܕܐܟܝ ܕܐܡܪܚ ܠܗ ܪܫܢܘܬܐ ܕحكومة ܘبرلمان ܠܐ ܝܠܗ ܗܘܝܬܐ. ܐܝܓܗ ܩܕܡܝܬܐ ܗܘܐ ܠܗ، طبعا ܟܠܗ ܐܝܐ ܘܩܥܐ ܝܢܐ ܐܠܗ ܗܕܡ̈ܐ ܕبرلمان، ܣܠܡܬܐ ܝܠܗ ܩܬ ܕܪܫܢܐ ܕبرلمان، ܘܝܗܒܠܬܐ ܝܠܗ ܩܬ ܕܪܫܢܘܬܐ ܕحكومة، ܘܐܝܢܝ ܝܠܗ ܝܗܒܠܬܐ ܩܬ ܕܐܡܪܚ ܠܗ جهات المعنية ܓܘ ܕحكومة ܩܐ تنفيذ. ܝܥܢܝ ܐܝܓܗ ܩܕܡܝܬܐ ܗܘܝܐ ܝܠܗ ܗܕܟܐ ܦܘܠܚܢ̈ܐ ܠأرض. ܘܚܕܟܡܐ ܓܒܢ̈ܐ ܐܚܪ̈ܢܐ ܩܐ ܛܘܦܣܐ، ܝܥܢܝ ܦܪܡܝܬܐ ܡܛܝܐ ܐܠܢ ܩܕ ܫܘܠܛܢܐ ܩܘܪܕܝܐ ܚܡܘܝܐ ܝܠܗ ܥܠ ܚܕܟܡܐ ܡܢ ܒܢܘܢ̈ܐ ܕܐܘܡܬܢ، ܐܝܢܐ ܫܪܪܐ ܝܠܗ ܩܕ ܠܐ ܝܢܐ، ܝܥܢܝ ܫܪܪܐ ܕܘܡ ܡܘܕܟܪܚ ܩܕ ܐܢܝ ܝܘܢ ܩܕܡܝܐ ܕܓܪܝܫ ܠܗܘܢ ܓܢܗ، ܠܐ، ܕܗܝܟ ܠܐ، ܚܕ ܡܢܕܝ strange ܝܢ ܓܪܝܒܝܬܐ ܝܠܗ ܩܕ ܡܢ ܢܓܣܬܢ ܘܠܐ ܡܘܕܥ ܠܗܘܢ ܩܐ ܒܢܘܢ̈ܐ ܕܐܘܡܬܝܗܝ. ܣܒܒ ܡܢ ܚܕ ܓܒܐ ܒܐܡܪܐ ܝܢܐ ܐܢܝ ܝܢܐ ܒܢܘܢ̈ܐ ܕܓܪܒܝܐ، ܐܢܐ ܝܢܐ ܓܘ ܕܐܗܐ ܒܢܘܢ̈ܐ ܕܐܩܠܝܡܐ، ܘܚܕ ܓܒܐ ܐܚܪܢܐ ܠܐ ܝܢܐ ܬܓܒܘܪܐ. So ܐܓܪܬܐ ܒܡܛܝܐ ܝܠܗ ܩܬܢ، ܘܫܪܪܐ ܝܠܗ. ܡܘ ܒܬ ܦܩ؟ ܒܬ ܐܣܘܪܐ ܕܝܕܢ ܐܡܝܪܐ ܠܘܟ، ܒܬ ܐܣܘܪܐ ܕܝܕܢ ܐܚܢܝ ܡܢ ܩܘܪܕܝܐ ܬܡܐ ܕܐܟܝ ܝܠܗ. ܒܥܝܢ ܐܢܐ ܒܩܪܢܟ ܡܚܠܝܬܐ ܐܢ ܡܨܢ ܐܡܪܢܟ، ܐܗܐ ܩܨܬ ܕܣܩܕ ܠܢ ܘܪܒܐ ܟܐ ܕܪܫܢܐ ܡܢ ܦܘܠܝܛܝܩܝ̈ܐ ܪܒܐ. ܐܢܝ ܩܐ ܕܐܢܝ ܝܡܪܝ ܩܘܪܕܝܐ ܝܢܐ ܘܩܐ ܕܐܢܝ ܐܚܪ̈ܢܐ ܐܢܝ ܠܐ ܝܢܐ ܩܘܪܕܝܐ. ܐܘܐ ܩܘܪܕܝܐ ܝܠܗ، ܐܘܐ ܦܠܚ ܡܢ ܩܘܪܕܝܐ. ܘܠܐ ܒܣ ܗܕܟ، ܐܘ ܡܢܕܝ ܐܚܪܝܐ ܣܩܕ ܠܝ ܩܕ ܕܘܙܘܬܐ ܚܕܟܡܐ ܡܢ ܡܫܬܐܠܢ̈ܐ ܕܓܒܐ ܒܐܡܪܐ ܝܢܐ ܠܐ، ܐܚܢܢ ܟܐ ܦܠܚܚ ܥܡ ܩܘܪܕܝܐ، ܠܐ ܡܢ ܩܘܪܕܝܐ. So ܐܬܝ ܩܕܡܝܬܐ ܠܕܐܝܐ ܡܨܝܬ ܓܠܝܬ ܠܗ ܩܬܢ. ܐܢ ܡܨܝܬ ܩܕܝܡܐܝܬ ܣܒܒ ܡܦܫܡܢܬܐ ܝܠܗ ܒܘܬ ܥܕܢܐ. ܐܝܢܐ ܗܠ ܒܕܐܗܐ ܦܘܢܝܐ ܕܐܗܐ ܩܕ ܐܡܪܢܟ ܦܘܢܝܐ ܒܘܩܪ̈ܐ ܐܚܪ̈ܢܐ. ܝܕ ܡܘܕܝ ܝܠܗ ܕܦܫܡܬܐ ܝܠܗ ܪܒܐ ܗܡܙܡܝܬ̈ܐ ܦܠܛܐ ܝܢܐ ܘܠܐ ܕܘܙ، ܝܥܢܝ ܝܠܗ ܐܚܢܝ ܟܐ ܐܡܪܚ ܠܗ تسقيط سياسي ܒܪܝܐ ܝܠܗ ܡܢ ܓܒܐ ܩܐ ܓܒܐ، خاصة ܡܢ ܓܕ ܗܘܝܐ ܝܠܗ ܦܪܫܘܢܝܐ ܓܘ ܬܚܡܠܝܬ̈ܐ ܐܘ ܡܚܙܝܬܐ ܕܟܠܝܬ̈ܐ ܡܢ ܚܕ ܓܒܐ، ܫܡܛܐ ܐܝܬܢ، ܐܝܐ ܠܐ ܝܠܗ ܒܣܡܬܐ. ܐܝܢܐ ܟܠܢܐܝܬ ܐܢܐ ܐܡܪܢܘܟ، ܝܥܢܝ ܗܘ ܐܢܫܐ ܕܒܚܝܐ ܝܠܗ ܓܘ ܐܝ ܐܪܥܐ ܕܝܠܗ ܡܓܒܘܪ ܕܥܒܕܬ تعامل ܡܢ ܕܐܢܐ ܐܢܫ̈ܐ، ܐܝܢܐ ܒܥܒܕܬ تعامل ܦܠܚܬ ܡܢܗ، ܠܐ ܦܠܚܬ ܩܐܠܗ. ܕܝܐ ܐܚܢܝ ܐܝܟ ܬܡܐ ܐܝܟ ܓܒ̈ܐ، المفروض ܐܝܓܗ ܕܦܠܚܚ، ܚܘܟܡܐ ܕܬܡܐ ܝܠܗ ܩܘܪܕܝܐ، ܫܡܐ ܕمنطقة ܦܝܫܐ ܝܠܗ كردستان ܓܘ دستور العراقي، ܒܥܝܚ ܥܓܒ ܠܢ ܠܐ ܥܓܒ ܠܢ، ܒܥܝܚ ܠܗ ܠܐ ܒܥܝܚ ܠܗ، ܐܡܪܚ ܠܐ ܐܡܪܚ، أرض الواقع ܐܝܐ ܝܠܗ. ܐܝܢܐ ܐܝܓܗ ܕܦܠܚܚ ܡܢ ܩܘܪܕܝܐ، ܫܩܠܚ ܝܗܒܚ ܡܢ ܩܘܪܕܝܐ ܩܐ ܗܢܝܢܐ ܕܓܢܢ، ܐܢܐ ܚܫܒܢ ܘܓܒܘܬܢ ܝܠܗ ܩܐ ܗܢܝܢܐ. ܐܝܢܐ ܡܠܬ ܐܙܠܚ ܐܚܢܝ ܦܠܚܚ ܕܪܩܘܒܠ ܕܐܘܡܬܐ ܕܝܢ ܩܐ ܒܘܬ ܚܕ ܓܒܐ ܐܚܪܢܐ، ܐܝܢܝ ܕܗܘܐ، ܐܢ ܗܘܐ ܩܘܪܕܝܐ، ܐܢ ܗܘܐ ܥܪܒܝܐ، ܐܢ ܗܘܐ ܡܐ ܕܗܘܐ، ܐܝܐ ܝܠܗ ܪܒܐ ܚܪܒܐ. ܐܝܐ ܡܨܬ ܐܡܪܬ ܠܗ ܡܪܥܐ ܕܓܘܐ. ܐܝܢܐ مجبور ܝܘܬ ܦܠܚܬ ܡܢ ܐܢܫ̈ܐ ܕܝܢܐ ܫܘܠܛܢܐ ܓܘ ܕمنطقة. ܘܐܢܐ ܒܚܫܒܢ ܐܚܢܝ ܐܝܟ ܟܝܢ ܒܢܝ̈ ܢܗܪܝܢ ܒܠܟܐ ܫܡܝܥܬܘܢ ܪܒܐ ܗܡܙܡܝܬ̈ܐ ܦܠܝܛܐ ܝܢܐ، ܠܐ ܦܪܝܫܐܝܬ ܐܚܢܝ ܝܠܗ فلان ܓܒܐ ܘܝܘܢ ܐܫܬ ܠܐ ܝܬܘܢ، ܐܢܐ ܒܚܫܒܬܝ ܐܢܐ ܒܣ ܚܕ ܦܪܨܘܦܐ ܝܢ ܚܕ ܓܒܐ ܐܚܟܝ ܠܐ ܝܠܗ ܩܘܪܕܝܐ ܘܐܢ ܦܝܫܢ̈ܐ ܟܠܘܟܘܢ ܩܘܪܕܝܐ ܝܬܘܢ. ܠܐ، ܠܐ، ܕܘܙ ܝܬ، ܪܒܐ ܡܢܕܝܢ̈ܐ ܐܡܝܪܐ ܝܢܐ. ܐܝܢܐ ܫܪܪܐ ܚܘܫ ܐܢܫ̈ܢ ܝܕܥܝ ܠܗ، ܫܪܪܐ ܚܘܫ ܐܢܫ̈ܢ ܝܕܥܝ ܠܗ ܘܠܐ ܡܒܝܘܢܐ ܟܠܝܬܐ ܕܐܢܐ ܓܒ̈ܐ ܕܝܕܢ، ܗܪ ܓܘ ܕܐܢܐ ܥܕܢܬ̈ܐ ܐܚܪ̈ܝܐ ܕܝܬܝܒܝ ܠܗܘܢ ܓܘ برلمان. ܐܝܐ ܫܪܪܐ ܐܢ ܝܠܗ ܥܒܕܐ متابعة ܕܟܠܝܬܐ ܕܟܠ ܚܕ ܡܢܢ ܕܐܟܝ ܟܠܝܐ، ܐܢܐ ܒܚܫܒܢ ܐܘܐ ܝܠܗ ܦܘܢܝܐ ܩܐ ܟܠ ܚܕ ܕܒܩܪ ܐܘܐ ܒܘܩܪܐ. ܡܘܕܝ ܝܠܗ ܦܘܢܝܐ ܩܐ ܚܕܟܡܐ ܡܢ ܪܒܐ ܒܕܘܙܘܬܐ ܡܢ ܘܕܪ ܝܬܝܒ̈ܐ، ܐܢܐ ܘܕܪ ܝܘܢ ܐܬܪܐ، ܘܐܚܪ̈ܢܐ ܐܘܦܢ ܕܝܢܐ ܓܘ ܡܕܢܚܐ ܡܨܥܝܐ. ܚܕܟܡܐ ܫܒ̈ܐ ܩܡ ܗܕܝܐ ܬܦܩ ܠܝ ܘܐܡܪܢ ܫܪܪܐ، ܬܦܩ ܠܝ ܡܢ ܪܫܐ ܡܝܩܪܐ ܐܫܘܪ ܓܝܘܪܓܝܣ. ܘܚܕܟܡܐ ܡܢ ܐܚܪ̈ܢܐ ܟܐ ܐܡܪܝ ܩܬܘܟܘܢ، ܠܐ ܐܚܟܝ ܒܠܚܘܕ ܩܬܘܟܘܢ، ܟܠܘܟܘܢ ܝܬܘܢ تحت الاحتلال الكردي. ܘܫܒܘܩ ܐܡܪܚ ܠܗ ܒܗܕܟܐ. ܚܕܟܡܐ ܡܦܪܡ ܠܢ. ܐܬܝ ܐܚܬܘܟܘܢ ܝܬܘܢ ܡܝܩܪܐ، ܝܥܢܝ، ܐܚܬܘܟܘܢ ܓܗܐ ܡܚܠܝܬܐ، ܙܐ ܣܕܢܬܐ ܝܠܗ ܩܕ ܠܢ ܓܗܐ ܩܕܡܝܬܐ ܝܠܗ ܗܡܙܘܡܐ ܡܢ ܡܝܩܪܬܐ ܪܫܬܐ ܕܓܒܐ، ܝܢ ܡܕܒܪܢܬܐ ܕܓܒܐ. ܐܘܟܝ، ܕܥܪܚ ܡܢܕܪܫ. ܦܝܫܐ ܝܬܘܢ ܠܝܡܐ ܩܕ ܟܠܘܟܘܢ ܝܬܘܢ تحت التأثير ܕܩܘܪܕܝܐ ܘܠܐ ܡܨܝܬܘܢ ܥܒܕܝܬܘܢ ܗܝܟ ܡܢܕܝ، ܝܬܘܢ ܬܚܘܬ احتلال. ܚܕܟܡܐ ܡܦܪܡ ܠܢ ܒܘܫ ܙܘܕܐ، ܗܡ ܡܘܕܝ ܝܠܗ ܦܘܢܝܐ، ܐܬܝ ܦܘܢܝܐ، ܬܕܝ ܐܢܐ ܗܘܡܙܡ ܠܝ ܡܢܗ، ܦܘܢܝܐ ܕܝܘܟܘܢ ܐܚܬܘܟܘܢ ܐܝܟ ܓܒ̈ܐ ܡܘܕܝ ܝܠܗ ܩܐ ܡܝܩܪܐ ܐܫܘܪ ܘܩܐ ܟܠܢ، ܩܐ ܛܘܦܣܐ ܐܚܢܢ ܗܕܝ ܐܢܐ ܒܚܙܝܐ ܝܬܝܒܐ ܪܗܬ ܠܐܟܐ ܒܣܝܡܘܬܐ ܘܬܠܝܩܪܐ ܒܝܟܝ ܘܒܝܩܪܐ ܥܨܡ ܕܥܪܝܬܘܢ ܐܚܬܘܟܘܢ ܬܡܐ ܓܘ ܡܫܛܚܐ ܘܥܡ ܟܠܗ dangerous ܘܟܠܗ ܩܢܛܐ ܘܐܢܐ ܒܬ ܐܬܢ ܪܗܬ ܘܒܗܡܙܡܢ ܟܝܦܝ. ܠܐ، ܫܒܘܩ ܐܢܐ ܠܓܢܝ ܗܡܙܘܡܐ. ܘܒܬ ܐܡܪܢܘܟܘܢ ܡܘܕܝ ܝܬܘܢ ܥܒܕܐ، ܐܚܬܘܟܘܢ ܕܝܬܘܢ ܟܠܘܟܘܢ ܬܚܘܬ ܩܘܪܕܝܐ ܝܬܘܢ. ܝܢ ܡܚܠܝܬܐ ܡܥܢܝܐ ܬܚܘܬ ܩܘܪܕܝܐ، ܝܢ ܬܘܥܒܕܐ، تأثير. ܦܘܢܝܟܝ ܡܘܕܝ ܝܠܗ؟ ܐܢܐ ܚܫܒܢ ܠܐ ܝܠܗ ܗܠ ܕܗܝ درجة ܕܝܠܗ ܐܡܝܪܐ ܡܝܩܪܐ ܐܫܘܪ ܓܝܘܪܓܝܣ، ܐܢܐ ܐܝܬ ܠܝ ܐܝܩܪܐ ܩܐ ܬܚܡܢܝܬ̈ܐ ܕܝܗ. ܐܝܢܐ ܠܐ ܓܪܓ ܝܒܝܫܐ ܘܬܠܝܠܐ ܐܢܫܐ ܡܚܕܕܐ ܡܩܕܠܐ. ܕܘܙ ܐܚܢܝ ܐܝܬܠܢ ܓܒ̈ܐ ܐܝܢܐ ܒܪܝܐ ܕܩܘܪܕܝܐ. ܐܝܐ ܠܐ، ܗܪ ܗܕܟ ܐܝܬܠܢ ܓܒ̈ܐ ܕܝܢܐ ܕܝܗ ܒܪܝܐ ܕܥܪܒܝܐ. ܐܝܢܐ، ܝܥܢܝ ܡܥܢܝܐ ܗܪ ܗܕܟ. ܗܐ، ܐܝܬܠܢ ܓܒ̈ܐ ܗܕܡ̈ܐ ܝܢܐ ܓܘ ܕܓܒ̈ܐ ܐܚܪ̈ܢܐ. ܝܥܢܝ ܓܒܐ ܐܬܘܪܝܐ ܗܕܡܐ ܕܓܒܐ ܐܬܘܪܝܐ، ܗܕܡܐ ܕܓܒܐ ܐܚܪܢܐ. ܗܐ، ܐܝܐ ܒܪܝܬܐ ܝܠܗ ܡܢ ܫܢܬܐ ܕ90، ܡܢ ܫܢܬܐ ܕ90 ܒܪܝܬܐ ܝܠܗ. ܐܝ، ܡܢ ܫܢܬܐ ܕ90 ܒܪܝܐ ܝܢܐ، ܦܠܓܐ ܕ90 ܒܪܝܐ ܝܢܐ ܗܕܟ ܓܒ̈ܐ. ܝܕܥܚ ܗܘܝ ܐܚܢܝ ܬܡܐ ܐܚܘܢܝ. ܗܘܝܐ ܝܠܗ، ܐܝܐ ܗܘܝܐ ܝܠܗ ܩܡܘܕܝ، ܕܐܡܪܚ ܠܗ مساومة ܒܪܝܐ ܝܠܗ ܒܪܝܫܢ. ܐܢܐ صراع ܕܐܝܬܢ ܓܘ ܕܐܬܪܐ ܗܕܝܐ، ܦܪܝܫܐܝܬ، حتى ܒܝܠ ܩܘܪܕܝܐ ܗܕܝܐ ܓܘ ܕܐܩܠܝܡܐ. ܠܐ ܝܬ ܒܚܫܒܐ ܫܘܠܛܢܝܘܬܐ ܕܐ؟ ܐܡܐ ܓܘ ܐܡܐ ܝܠܗ ܚܕ ܣܗܡܐ ܓܘܗ، ܫܘܠܛܢܝܘܬܐ، ܗܢܝܢܐ ܕܦܪܨܘܦܐ ܕܓܢܗ، ܐܡܐ ܓܘ ܐܡܐ ܐܝܬܢ ܓܘܗ، ܠܐ ܐܡܪܢ ܠܝܬܢ. ܒܣ ܒܘܫ ܙܘܕܐ ܗܘܝܐ ܡܘܕܝ، ܦܪܝܫܐܝܬ، ܝܥܢܝ، ܐܝܓܗ ܕܥܒܝܪܗ ܐܩܠܝܡܐ ܓܘ ܕܐܘܐ ܦܠܫܐ ܒܝܠ ܕܩܘܪܕܝܐ، ܡܛܐ ܠܗ ܗܪ علني ܓܘ ܐܢܫ̈ܐ بأنه التركمان ܡܬܒ ܠܗ فلان ܓܒܐ، ܐܬܘܪܝܐ ܡܬܒ ܠܗ فلان ܓܒܐ، ممثلان الشعب ܕܝܗ، ܝܥܢܝ، ܗܘܐ ܠܢ ܚܕ ورقة ܕܦܘܠܚܢܐ ܒܝܕ ܕܐܢܐ ܬܪܝ ܓܒ̈ܐ، ܐܝܐ ܠܐ ܡܨܚ ܙܪܒܚ ܠܗ ܘܓܘ ܦܬܐ ܕܟܠܗ ܐܡܝܪܚ ܠܗ، ܠܐ ܝܠܗ ܚܕ ܡܢܕܝ ܗܘܚ ܐܡܪܐ ܗܕܝܐ ܓܘ ܦܪܣ ܩܠܐ ܕܝܘܟܘܢ ܝܢ ܒܬܪ ܚܨܐ ܕܐܢܫ̈ܐ، ܠܐ، ܚܕ ܡܢ معاناة ܕܝܕܢ ܐܚܢܝ ܐܝܟ ܕܐܝܬܠܢ ܓܘ ܐܩܠܝܡܐ ܕܝ ܩܡ ܐܡܪܢܘܟ ܐܢܫ̈ܐ ܕܝܕܢ ܓܘ ܓܪܒܝܐ ܦܠܛܐ ܝܢܐ، ܡܢ ܓܘ ܐܪܒܝܠ ܦܠܛܐ ܝܢܐ، ܡܢ ܓܘ ܕܗܘܟ ܦܠܛܐ ܝܢܐ، ܩܕ ܐܝܬܢ أمان واستقرار. ܩܡܘܕܝ ܝܢܐ ܦܠܛܐ؟ ܠܐ ܝܢܐ ܪܗܬ ܡܢ ܡܢܕܝܢ̈ܐ ܐܚܪ̈ܢܐ، ܒܪܓܫܚ بأنه ܠܐ ܝܘܚ مواطنين حالنا حال ܕܐܚܘܢܝ ܩܘܪܕܝܐ ܐܘ ܐܚܘܢ ܕܝܠܗ ܒܣܟܢܐ ܡܢܝ. ܠܐ ܝܘܢ ܗܘܝܐ شريك، ܐܘ ܐܝܟ ܕܐܡܝܪܐ ܠܘܟ ܗܕܝܐ ܥܒܕܢܘܬܐ ܐܝܬܢ نوعا ما ܩܕ ܒܥܝ ܗܘܚ ܐܝܟ ܐܢܝ ܒܥܝ. ܐܝܢܐ ܗܝ لا يعني بأنه ܐܚܢܝ ܒܩܒܠܚ ܠܗ ܐܘܐ ܡܢܕܝ، ܠܐ. ܐܝܓܗ ܕܒܟܠܝܐ ܝܘܚ ܓܘ ܦܬܐ ܚܕ ܡܢ ܡܢܕܝܢ̈ܐ ܕܥܒܝܕܐ ܠܢ، ܟܠܝܬܐ ܕܡܘܚܙܝܐ ܠܢ ܝܘܡܐ ܕ23 ܒܝܪܚܐ ܓܘ ܦܪܠܡܢ ܕܐܩܠܝܡܐ ܕܟܘܪܕܣܬܢ ܘܓܘ ܦܬܐ ܕܚܒܪ̈ܢܐ، خاصة PDK ܐܡܝܪܚ ܠܗ إنه ܓܪܓ ܗܘܚ ܦܣܩܢܐ ܗܘܐ ܒܐܝܕܐ ܕܓܢܢ. ܠܐ ܒܛܠܒܬ ܡܢܝ، ܠܐ ܥܒܪܢ، ܠܐ ܥܒܪܢ، ܐܡܪܬ ܩܘ، ܩܘ، ܐܝܬܘ، ܐܝܬܘ، ܠܐ، ܓܪܓ ܡܬܒܬܚ ܠܗ ܩܐ ܕܘܢܝܐ ܟܠܗ ܩܕ ܐܚܢܝ ܝܘܚ ܡܪܐ ܕܦܣܩܢܐ. ܘܒܚܫܒܢ ܐܝܐ ܡܛܝܠܗ message ܩܐ ܪܒܐ ܓܒܢ̈ܐ، ܠܐ ܐܚܟܝ ܩܐ ܚܕ ܓܒܐ ܘܬܪܝ، ܩܐ ܟܠܗ ܓܒ̈ܐ ܕܝܢܐ ܦܠܚܐ ܓܘ منطقة، ܟܠ ܡܬܝ ܠܗ message ܪܒܐ ܣܕܢܐ ܡܛܝܠܗ. ܘܗܪ ܒܡܕܥܬܐ ܕܓܢܝ ܩܐ ܕܝܢ ܩܕ okay، message ܕܝܘܟܘܢ ܡܛܝܠܗ ܘܕܝܠܢ، ܐܢܐ ܒܚܫܒܢ ܐܝܐ ܝܗܘܐ ܟܠܝܬܐ. ܦܠܐ ܝܠܗ ܦܪܩܬܐ ܗܠ ܕܗܝ درجة ܩܕ ܡܝܩܪܐ ܡܚ ܐܚܘܢܝ ܐܫܘܪ ܓܝܘܪܓܝܣ ܗܘܐ ܗܕܟܐ ܡܬܫܐܡ، ܠܐ، ܠܐ ܝܠܗ ܦܪܩܬܐ ܕܘܢܝܐ ܦܝܫܐ ܗܠܐ ܓܘܗ ܐܝܬܢ. ܝܥܢܝ ܗܠܐ، ܐܦܢ ܐܚܢܢ ܢܝܫܐ ܕܝܢ ܩܕ ܡܕܟܪܚ ܗܘܐ، ܡܝܩܪܐ ܐܫܘܪ، ܣܒܒ ܡܚܕܝܘ ܘܪܒܐ ܐܝܬ ܡܢ ܕܐܗܐ ܬܚܡܢܬܐ ܘܐܚܢܢ ܡܝܩܘܪܚ ܐܝܟ ܒܪ ܩܠܐ ܕܢܝܢܘܐ، ܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܡܝܩܘܪܚ ܩܐ ܟܠܗ، ܐܠܐ ܘܠܐ ܝܠܗ ܬܡܣ ܕܓܪܓ ܓܠܢ ܗܘܐ ܠܗ ܘܚܙܢ ܗܘܐ ܬܚܡܢܝܬܘܟܘܢ ܣܒܒ ܐܗܐ ܫܘܠܢ ܝܠܗ. ܒܥܝܢ ܡܢܕܪܫ ܡܚܝܢ ܩܐ ܐܗܐ ܠܒܝܒܘܬܐ ܕܡܓܕ ܠܐ ܝܠܗ ܡܫܦܪܬܐ ܐܚܘܢܐ ܥܨܡ، ܟܕ ܒܝܕܥܝܐ ܝܢ ܐܬܝ ܐܝܟ ܡܝܩܪܬܐ ܪܫܬܐ، ܝܥܢܝ مسؤولة ܕܚܕ ܓܒܐ ܒܕܝܪܬ ܠܐܬܪܐ، ܒܟܠ ܠܒܝܒܘܬܐ ܗܡܙܘܡܐ ܝܬܘܢ. ܘܝܥܢܝ ܐܚܢܢ ܗܠ ܗܕܝܐ ܙܕܘܥܬܐ ܕܗܘ ܛܟܣܐ ܩܒܝܪܐ، ܗܠܐ ܓܘܢ ܝܠܗ ܕܐܟܝ ܦܠܝܛܐ ܡܩܕܡ 90 ܘ80. ܐܝܢܐ ܒܚܙܝܐ ܝܢ ܐܗܐ ܠܒܝܒܘܬܐ ܕܓܢܘܟܘܢ ܕܝܬ ܗܡܙܘܡܐ ܒܠܒܝܒܘܬܐ، بشجاعة، ܒbraveness، ܘܒܥܝܢ ܡܚܝܢ ܕܐܗܐ ܡܢܕܝ. ܩܐ ܐܢܫ̈ܐ ܕܒܥܝ ܚܙܝ ܠܟܝ، ܒܝܕܥܝܐ ܝܢ ܐܝܬ ܠܟܝ ܥܒܕܘܬܐ ܥܒܕܐ ܝܬܘܢ ܠܐܟܐ، ܡܨܝܬ ܡܕܥܝܬ ܠܢ ܝܕܥܢ، ܡܝܩܪܐ ܓܘܢܝ، ܒܚܫܒܢ ܠܘܝܐ ܓܘܢܝ، ܝܢ ܡܫܬܐܠܢܐ ܕܦܥܘܐ ܠܐܟܐ، ܗܡܘܢܐ ܝܢ ܐܘܢ ܡܘܪܝܙܐ ܝܠܗ ܩܬܘܟܘܢ. ܐܝܬ ܠܘܟܘܢ ܚܕܐ ܥܒܕܘܬܐ ܒܘܬ ܕܐܝܢ، ܡܘ ܡܨܝܬ ܐܡܪܬ ܠܢ ܩܐ ܛܘܦܣܐ ܕܐܢܫ̈ܐ ܒܥܝ ܬܦܩܝ ܒܝܟܝ ܩܕ ܚܙܝ ܐܗܐ ܠܒܝܒܘܬܐ ܕܝܟܝ ܘܐܗܐ ܗܡܙܡܬܐ ܕܝܟܝ. ܗܡܘܢܐ ܝܘܢ ܥܒܕܐ ܝܬܘܢ ܚܕܐ ܥܒܕܘܬܐ، ܡܨܢ ܩܪܢ ܩܬܘܟܘܢ، ܒܫܩܠܐ ܝܠܗ ܫܘܦܐ ܓܘ، ܗܠܒܬ ܣܝܩܘܡܐ ܝܠܗ 18 ܒܬܫܪܝܢ ܩܕܡܝܐ، 18th of October، ܝܠܗ ܝܘܡܐ ܕܚܕܒܫܒܐ ܓܘ ܐܕܣܐ. ܡܘܚܒ̈ܢ، ܓܘ ܐܕܣܐ ܡܢ 6، ܡܢ ܣܥܬ 6 ܝܢ 6 ܒܪܡܫܐ ܗܠ 8 ܒܪܡܫܐ، ܝܘܡܐ ܕܚܕܒܫܒܐ 18، ܝܥܢܝ ܠܐ ܐܗܐ ܚܕܒܫܒܐ، ܚܕܒܫܒܐ ܕܒܬܪ ܡܢܗ. ܘܬܡܐ ܒܬ ܗܡܙܡܬ، ܘܪܒܐ ܗܠܒܬ ܩܘܡܐ ܕܫܩܠܝܬܘܢ ܒܘܩܪ̈ܐ، ܒܠܟܐ ܣܒܒ ܐܢܫ̈ܐ ܪܒܐ ܠܗܝܩܐ ܝܢܐ ܩܕ ܚܙܝ ܕܘܙܘܬܐ ܕܐܢܐ ܠܐ ܝܠܗ ܡܫܦܪܬܐ، ܒܚܙܝܐ ܝܢ ܪܒܐ ܠܒܝܒܘܬܐ، ܝܥܢܝ ܒܝܕܥܝܐ ܝܢ ܐܢ ܡܨܢ ܗܕܝܐ ܥܒܕܢ ܪܒܐ ܡܚܡܕܢ ܥܒܕܢ challenge ܘܒܩܪܢܟܝ ܡܢܕܝܢ̈ܐ ܪܒܐ ܓܠܝܐ ܘܗܡܘܢܐ ܝܘܢ ܒܬ ܓܘܒܬ ܘܪܒܐ ܦܘܢܝܐ ܒܝܗܒܬ ܠܗܘܢ. ܩܐ ܒܘܬ ܗܕܟܐ، ܐܝܬ ܠܝ 10 دقيقة ܦܝܫܐ ܡܢ ܚܘܪܙܐ ܦܪܩ. ܪܒܐ ܛܥܢܬܐ ܕܡܢܬܐ، ܚܕ ܬܘܕܝ ܪܒܐ ܓܘܪܬܐ ܒܫܡܝ ܘܫܡܐ ܕܪܒܝ ܝܘܣܝܦܘܣ ܕܝ ܩܡ ܒܩܪܚ ܒܘܩܪܐ، ܚܕ ܡܢ ܗܕܡ̈ܐ ܕܝܗܠܐ ܕܡܩܪܒܢܐ ܕܚܘܪܙܐ ܕܒܪ ܩܠܐ ܕܢܝܢܘܐ، ܩܬܟܝ ܘܩܐ ܡܝܩܪܐ ܥܨܡ، ܪܒܐ ܐܝܬܠܢ ܐܝܩܪܐ ܓܘܪܐ ܘܓܕܝܐ ܝܢ ܘܩܘܡܐ ܕܚܝܡܐ ܝܠܗ ܚܕ أمنية، ܚܕ hope ܐܝܬ ܠܝ ܩܕ ܚܕ ܝܘܡܐ ܡܢ ܝܘܡܐ ܐܬܢ ܬܡܐ ܘܬܦܩܢ ܒܝܘܟܘܢ ܘܟܠܗ ܐܢܝ ܚܒܪ̈ܘܬܐ ܕܚܙܢ ܠܗܘܢ، ܐܢ ܕܝܬܘܢ ܓܘ ܓܒܐ ܕܟܘܝܢܐ ܕܒܝܬ ܢܗܪܝܢ، ܐܢ ܕܝܬܘܢ ܓܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܕܝܬܘܢ ܓܘ ܓܒܐ ܐܬܪܢܝܐ ܐܬܘܪܝܐ، ܕܒܚ ܢܦܫܐ، ܫܠܡܢ ܘܚܘܒܢ ܘܐܝܩܪܢ ܩܐ ܩܪܒܬܢ̈ܐ ܐܘܦ ܩܪܒܬܢ̈ܐ ܕNPU. ܘܡܢܝ ܐܚܪܢܐ ܐܢܝ ܕܝܢ ܒܚܙܝܐ ܕܝܢܐ ܐܚܪ̈ܢܐ. ܘܛܠܒܢ ܡܢܬܝܬܐ ܩܬܘܟܘܢ ܘܐܝܬ ܠܟܝ ܚܒܪܐ ܡܢ ܩܕܡ ܚܬܡܚ ܡܝܩܪܐ ܥܨܡ ܘܪܒܝܬܐ ܓܠܝܬܐ. ܒܣܝܡܐ ܪܒܐ ܩܐ ܕܗܝ ܬܦܩܬܐ. بالنسبة ܠܕܗܝ ܦܘܠܚܢܐ ܐܘ ܥܒܕܘܬܐ ܕܝܘܡܐ 18 ܒܝܪܚܐ ܝܠܗ، ܕܘܙܘܬܐ ܝܠܗ ܚܕܐ ܥܒܕܘܬܐ ܦܪܝܫܬܐ ܩܕ ܡܢܝܚܐ ܕܪܒܐ ܡܝܘܩܪܐ دكتور ܗܘܪܡܙ ܒܘܒܘ، ܐܠܗܐ ܡܢܝܚ ܠܗ، ܩܕ ܦܪܝܫܐ ܝܠܗ ܡܢܢ ܩܘܪܒܐ ܕܚܕ ܫܢܬܐ ܐܪܡܚ ܕܐܢܐ ܝܘܡܢ̈ܐ. ܦܝܠܗ ܚܕܐ ܥܒܕܘܬܐ ܦܪܝܫܬܐ خاص ܩܬ ܕܐܘܐ ܝܘܡܐ ܕܟܪܐ ܩܕܡܝܐ ܝܠܗ. ܐܚܪܬܐ ܐܢܐ ܒܛܠܒܢ ܠܗ ܐܚܟܝ ܡܢܘܟ، ܐܚܢܝ ܐܝܟ ܟܝܢܐ ܚܕ ܡܢ ܦܘܠܚܢ̈ܐ ܕܝܕܢ ܝܗܘܐ ܩܕ ܐܡܝܪܐ ܠܢ ܗܘܐ ܐܣܘܪܐ ܒܝܢܢ ܘܒܝܢ ܐܢܫ̈ܐ ܕܝܕܢ ܕܝܢܐ ܒܕܪ ܡܢ ܐܬܪܐ. ܒܚܫܒܢ ܡܢ ܓܘ ܐܬܪܐ ܕܐܡܪܝܟܐ ܐܬܝܐ ܝܢܐ ܪܒܐ ܥܠܝܡ̈ܐ، ܐܬܝܐ ܝܢܐ ܓܘ ܐܬܪܐ ܚܙܝܐ ܝܢܐ، ܗܘܝܬܐ ܝܠܗ ܓܒܗ ܚܕ ܪܘܚܐ ܕܦܘܠܚܢܐ ܒܘܫ ܙܘܕܐ ܩܐ ܪܘܚܐ، ܝܥܢܝ ܪܥܫܬܐ ܐܘܡܬܢܝܬܐ ܒܘܫ ܝܠܗ زيادة ܡܨܚ ܐܡܪܚ ܓܘ ܕܥܠܝܡ̈ܐ ܕܝܕܢ، خاصة ܦܪܝܫܐܝܬ ܕܐܢܝ ܕܝܢܐ ܒܐܬܝܐ ܠܒܕܪ ܡܢ ܐܬܪܐ. ܐܕܝܐ ܕܘܢܝܐ ܣܘܪܬܐ ܝܠܗ، ܓܠܝܬܐ ܒܐܡܪܐ ܝܠܗ ܚܕ ܡܢܕܝ، ܡܨܬ ܐܗܐ ܕܡܐܟܕܬ ܗܘ ܡܢܕܝ ܡܢ ܪܒܐ ܐܘܪ̈ܚܬܐ ܐܚܪ̈ܢܐ. ܝܥܢܝ ܠܐ ܐܢܫܐ ܫܡܥ ܐܚܟܝ ܠܚܕ ܦܪܨܘܦܐ، ܠܐ ܐܢܫܐ ܚܙܐ ܐܚܟܝ ܚܕ ܦܪܨܘܦܐ. ܐܢܢܩܝܬܐ ܝܠܗ ܐܢܫܐ ܫܩܠ ܝܗܒܠ ܡܢ ܪܒܐ ܓܒܢ̈ܐ، ܫܩܠܬ ܝܗܒܬ ܡܢ ܪܒܐ ܦܪ̈ܨܘܦܐ. ܘܐܢ ܐܬܝܬܘܢ ܒܫܝܢܐ، ܐܝܡܢ ܕܐܬܝܬܘܢ ܬܪ̈ܥܢܐ ܦܬܝܚܐ ܝܢܐ ܩܬܘܟܘܢ، ܘܐܚܢܝ ܒܥܝܚ ܐܢܫ̈ܢ ܐܬܝ ܚܙܝ ܠܗ ܚܝܘܬܢ ܬܡܐ ܒܥܝܢܝܗܝ، ܟܡܐ ܕܐܢܐ ܐܡܪܢ ܦܪܝܫܬܐ ܝܠܗ ܡܢ ܡܐ ܕܐܢܬ ܐܬܬ ܒܓܢܘܟ ܚܙܬ ܠܗ ܒܥܝܢܘܟ. ܪܒܐ ܕܘܙ، ܪܒܐ ܕܘܙ. ܒܚܝܠܐ ܕܐܠܗܐ ܐܬܝܬܘܢ ܒܫܝܢܐ ܘܐܝܬܠܢ ܗܝܒܝ، ܝܥܢܝ صح ܐܢܐ ܝܘܡܢ̈ܐ ܐܝܩܚ ܓܘ ܐܬܪܐ، ܐܝܩܐ ܝܠܗ بشكل عام، ܝܥܢܝ أحوال ܠܐ ܝܢܐ ܒܣܝܡ̈ܐ، ܐܢܫ̈ܐ ܕܝܢ ܓܘ ܒܕܪ ܡܢ ܐܬܪܢ ܕܝܢܐ ܦܠܝܛܐ أحوال ܕܝܗ ܪܒܐ ܚܪܒܐ ܝܢܐ، ܐܝܢܐ ܒܚܝܠܐ ܕܐܠܗܐ ܗܡܘܢܚ ܕܗܝ ܗܝܒܝ ܕܐܡܪܚ ܐܘܦܢ ܐܝܬܠܢ ܚܕ ܓܘ 100 ܐܢܫܐ ܠܐ ܩܛܥ ܠܗ، ممكن ܚܕ ܝܘܡܐ ܡܢ ܝܘܡܢ̈ܐ أحوال ܕܪܣܝ ܘܕܥܪܚ ܚܕ ܚܝܘܬܐ طبيعي ܐܢܫܐ ܚܝܐ. ܘܡܬܘ̈ܬܢ محرري، ܐܢܫ̈ܢ ܕܥܪܝ ܠܡܬܘ̈ܬܐ ܕܓܢܗ. ܒܣ ܠܐܟܐ ܒܥܝܢ ܗܘܐ ܚܕ ܡܢܕܝ، ܐܢ ܝܗܒܬ ܠܝ ܦܣܣܐ 2 دقيقة. ܐܝܬܠܢ ܢܘܩܙܐ ܪܒܐ مهم ܓܪܓ ܐܚܢܝ، ܐܝܟ ܓܒ̈ܐ، ܐܝܟ ܫܘܬܐܣ̈ܐ، ܐܝܟ ܝܘܕܥ̈ܐ، ܡܕܥܚ ܠܗ ܩܐ ܟܠܗ ܕܘܢܝܐ ܩܕ ܐܚܢܝ ܐܕܝܘܡ ܡܢܕܝܢ̈ܐ، ܬܪܝ ܬܠܬܐ ܡܢܕܝܢ̈ܐ ܪܒܐ ܣܢܝܩܐ ܝܘܚ ܐܠܗ ܩܕ ܡܕܪܣܬܐ ܕأحوال ܕܐܢܫ̈ܐ ܕܝܕܢ ܚܕ ܡܢܗ ܝܠܗ ܓܪܓ ܒܪܚ ܚܝܠܘ̈ܬܐ ܐܠ ܕܐܢܐ ܐܬܪ̈ܘܬܐ ܕܝܢܐ ܗܕܝܐ ܐܡܪܚ تحالف ܥܒܝܕܐ ܓܘ ܕܡܚܝܬܐ ܕداعش، ܡܚܪܪܝ ܠܗ ܡܬܘ̈ܬܐ ܕܝܕܢ. ܟܡܐ ܕܗܘܝܐ ܩܘܪܒܐ ܥܕܢܐ ܝܠܗ مصالح ܕܝܕܢ، ܟܡܐ ܕܥܪܩܠ ܠܗ ܪܒܐ ܚܪܒܐ ܒܬ ܗܘܝܐ ܩܐܠܢ، ܐܢܫ̈ܢ ܦܠܛܐ ܝܢܐ ܡܓܘ ܐܬܪܐ. ܐܚܪܬܐ نقطة ܬܪܝ ܝܠܗ ܡܐܝܕܝܬܘܢ ܠܢ ܩܕ ܐܚܢܝ ܟܠܗ أكثرية ܕܓܒ̈ܐ ܘܫܘܬܐܣ̈ܐ، حتى ܥܕܬ̈ܐ ܝܘܚ ܡܢ ܕܗܘ project ܕsafe haven، منطقة الآمنة وحماية دولية. ܐܘܦ ܐܝܐ ܗܘܐ ܠܘܟܘܢ تأثير ܐܚܬܘܟܘܢ ܠܐܟܐ ܓܘ حكومات، ܓܘ media، ܗܡܙܡܝܬܘܢ ܒܣ ܕܝܗ ܩܕ ܐܢܫ̈ܐ ܕܝܢ ܐܕܝܘܡ ܝܘܡܐ ܐܢ ܒܩܪܬ ܠܗ ܬܡܐ ܡܘ ܒܥܝܬ، ܕܥܪܬ ܠܐܬܪܘܟ، ܠܡܬܘ̈ܬܘܟ، ܝܐ ܐܡܪ ܐܢܐ ܕܐܟܝ ܒܕܥܪܢ ܠܒܝܬܝ ܘܐܢܐ ܫܒܒܝ ܝܠܗ داعش، ܦܠܐ ܗܘܐ ܚܕ ضمان ܩܐ ܚܝܘܬܐ ܕܐܢܐ ܐܢܫ̈ܐ ܠܝܒܐ. ܘܗܪ ܗܕܟ ܚܕ ܢܘܩܙܐ ܐܚܪܢܐ ܪܒܐ مهم ܝܠܗ، ܓܪܓ مشجع ܚܒܪ̈ܢܐ، ܐܢܐ ܐܢܫ̈ܐ ܕܐܝܬܠܗܘܢ ܡܨܝܬܐ، companies، ܐܬܪ̈ܘܬܐ، ܩܕ ܐܬܝ ܗܝܪܝ ܦܘܠܚܢ̈ܐ ܓܘ ܕمنطقة ܕܫܬܐ ܕܢܝܢܘܐ، إحياء البنى التحتية في حال ܒܬܪ داعش ܝܠܗ ܐܝܐ طبعا. ܓܘ ܕܐܢܐ ܚܘܪܙܐ، ܐܢܐ ܪܒܐ ܢܘܩܙ̈ܐ ܣܘܕܢ̈ܐ ܡܘܕܟܪܚ. ܐܢܐ ܓܪܓ ܪܒܐ ܐܚܬܘܟܘܢ ܡܢ ܬܡܐ ܡܚܝܬܘܢ ܚܝܠܐ، ܥܒܕܝܬܘܢ campaigns، ܒܥܝܐ ܠܘܟܘܢ ܝܘܕܥܐ ܪܒܐ، ܐܗܐ marketing، ܐܗܐ تسويق. ܡܚܝܐ ܓܢܘܟ. ونقطة ܐܚܪܝܬܐ ܕܐܡܪܢ ܩܕ ܐܕܝܘܡ أكثرية ܕܐܢܫ̈ܐ ܕܝܕܢ ܐܢ ܓܘ ܐܬܪܐ ܐܢ ܒܕܪ ܡܢ ܐܬܪܐ، ܟܠ ܕܐܝܬܠܗ ܚܕ ܐܣܘܪܐ ܦܝܫܐ ܓܘ ܐܬܪܐ، ܝܠܗ ܒܠܐ ܓܘ ܐܬܪܐ، ܬܚܡܘܢܐ ܝܠܗ ܒܝܗ ܩܕ ܐܚܢܝ ܕܐܟܝ ܡܬܓܒܪܚ ܠܗ ܓܢܢ ܐܝܟ ܐܘܡܬܐ ܠܕܗܝ ܦܢܝܬܐ ܕܒܫܢ̈ܐ ܘܫܢ̈ܐ ܒܣܦܪܚ ܗܘܐ ܐܠܗ ܩܕ ܝܠܗ ܕܫܬܐ ܕܢܝܢܘܐ، ܩܕ ܗܘܐ ܠܢ ܚܕ ܫܘܠܛܢܐ ܝܥܕܝܐ ܕܓܢܢ، ܐܝܓܗ ܟܠ ܕܐܟܝ ܕܗܘܐ، ܐܢ ܝܠܗ محافظة، ܐܢ ܝܠܗ حكم ذاتي، ܐܢ ܝܠܗ ܩܠܝܡܐ، ܐܢ ܝܠܗ ܡܬ ܝܠܗ، ܟܠ ܐܢܫܐ ܠܐ ܚܙܐ ܠܗ ܡܢܕܝ زحمة. ܝܥܢܝ ܐܢ ܬܚܡܢܚ ܒܝܗ ممكن ܐܬܐ ܠܐܝܬܘܬܐ. ܦܐ ܐܘܦ ܐܝܐ ܝܠܗ ܡܕܟܪܢ ܐܝܬ ܓܝܣܐ ܫܘܬ ܒܪ ضغط ܐܠ ܕܐܢܐ ܓܒ̈ܐ ܟܠܗ ܩܕ ܡܚܝܕܚ ܠܗ ܐܘܐ ܓܝܣܐ ܕܝܢ، ܗܘܐ ܠܢ ܚܕ ܓܝܣܐ، ܦܠܛܚ ܡܢ ܚܕ قالب ܕܟܠ ܓܒܐ ܩܐ ܓܢܗ ܩܕ، ܝܥܢܝ من حالة الحزبية الضيقة. ܘܪܒܐ ܕܘܙ ܝܬ، ܠܐ ܒܣ ܗܕܟ، ܩܕ ܠܐ ܐܝܡܢ ܩܐ ܛܘܦܣܐ ܐܗܐ ܓܪܐ ܐܢܐ ܣܗܕ̈ܐ ܕܝ ܡܘܢܝܚ ܠܗܘܢ، ܐܢܐ ܬܠܬܐ ܣܗܕ̈ܐ ܘܠܐ ܝܘܚ ܒܝܕܥܝܐ ܝܐ ܪܒ ܟܡܐ ܐܚܪ̈ܢܐ، ܩܕ ܠܐ ܐܚܟܝ، ܩܒܠܬ ܠܗ ܡܢܝ، ܩܕ ܠܐ ܠܘܡܐ ܐܚܟܝ ܕܪܚ ܠܗ ܠܥܕܬܐ. ܐܠ ܦܠܢ ܐܦܣܩܘܦܐ ܘܦܠܢ ܡܝܛܪܦܘܠܝܛܐ. ܣܒܒ ܘܠܐ ܝܠܗ ܕواجب ܝܠܗ ܕܐܘܦ ܐܚܬܘܟܘܢ ܐܝܟ ܓܒ̈ܐ، ܐܢ ܕܝܘܬ ܡܢܕܪܫ ܡܕܟܪܢ ܘܡܢܝ ܕܓܒ̈ܐ ܕܝܬܘܢ ܓܘ ܐܬܪܐ، ܦܪܝܫܐܝܬ ܕܝܬܘܢ ܩܘܪܒܐ ܠܣܘܪܝܐ، ܐܢ ܠܐ ܐܚܟܝ ܠܘܡܐ ܕܪܚ ܠܗ ܠܚܕ ܦܪܨܘܦܐ ܘܬܪܝ، ܘܐܡܪܚ ܟܐ ܝܠܗ ܦܠܢ ܘܟܐ ܝܠܗ ܦܠܢ، ܘܠܐ ܝܠܗ، ܠܐ ܝܠܗ ܕܘܙ، ܐܢܐ ܗܠܒܬ ܠܐ ܝܢܐ ܠܦܪܨܘܦܬܐ ܒܝܕܥܝܢ ܡܕܟܘܪܢ، ܐܝܢܐ ܡܕܟܘܪܢ ܠܟܠܗ. ܣܒܒ ܠܘܡܐ ܐܘܦ ܐܚܬܘܟܘܢ، ܐܢ ܐܡܪܚ ܟܐ ܝܠܗ ܦܠܢ ܘܟܐ ܝܠܗ ܥܕܬܐ، ܟܐ ܝܬܘܢ ܓܒ̈ܐ. ܕܘܙ ܝܬܘܢ ܝܢ ܠܐ؟ So ܚܝܐ ܓܢܟܝ ܡܢܕܪܫ، ܠܒܝܒܘܬܐ ܪܒܐ ܪܒܐ ܡܚܘܝܐ ܝܢܐ ܠܒܝܒܘܬܐ. ܚܝܐ ܓܢܟܝ ܘܚܝܐ ܓܢܘܟ ܐܚܘܢܐ عصام، ܘܒܚܝܠܐ ܕܡܪܢ ܒܬ ܬܦܩܚ ܒܝܘܟܘܢ ܡܢܕܪܫ، ܓܪܒܚ ܓܘ ܐܗܐ ܥܒܕܘܬܐ ܝܘܡܐ ܕ18 ܚܕܒܫܒܐ ܕܝܠܗ ܒܐܬܝܐ، ܠܐ ܩܘܕܡܐ، ܡܚܠܝܬܐ، ܠܐ ܒܬܪ ܬܪܝ ܝܘܡܢ̈ܐ. ܚܕ ܫܒܘܥܐ ܐܚܪܢܐ. So ܬܘܕܝ ܓܘܪܬܐ ܩܬܘܟܘܢ. ܒܣܝܡܐ ܪܒܐ، ܒܣܝܡܐ ܩܐ ܦܪܣ ܩܠܐ ܕܢܝܢܘܐ، ܘܗܝ ܒܣܝܡܐ ܫܡܥܢ̈ܐ ܡܝܩܪ̈ܐ. ܒܣܝܡܐ، ܐܘܦ ܐܢܐ ܕܘܙܘܬܐ ܐܢ ܝܗܒܬ ܠܝ ܚܕ، ܐܝܬ ܠܝ 4، ܐܝܬ ܠܝ 3 دقيقة ܦܩܕܘܢ. Okay، ܒܣܝܡܐ. ܡܢܕܝ ܩܕܡܝܐ ܗܪ ܩܒܘܠܢ ܗܘܐ ܠܘܟ ܒܫܝܢܐ، ܐܘܦ ܐܢܐ ܗܘܝ ܒܣܝܡܬܐ ܪܒܝܬܐ ܩܘܒܠ ܠܗ ܒܫܝܢܐ ܩܐ ܐܬܝܬܘܟܘܢ ܐܝܡܢ ܕܡܚܒܝܬܘܢ ܐܬܝܬܘܢ ܠܐܬܪܐ، ܒܬ ܗܘܐ ܚܕ ܥܠܬܐ ܕܚܕܘܬܐ ܩܐܠܢ ܕܚܙܚ ܠܘܟܘܢ ܬܡܐ. ܐܢܐ ܚܕ ܡܢܕܝ ܒܥܝܢ ܗܘܐ ܚܕ إشارة ܥܒܕܢ ܗܘܐ ܒܘܬ ܕܝܗ، ܩܕ ܐܢܐ ܩܕܡ ܕܪܒܝܬܐ ܡܛܝܐ ܗܘܐ ܠܐܟܐ ܒܚܕܟܡܐ ܝܘܡܢ̈ܐ، ܒܠܟܐ ܕܚܕ 20 ܝܘܡܢ̈ܐ ܙܘܕܐ، ܩܕܡ ܕܐܝܢ ܡܛܝܐ ܗܘܐ ܠܐܟܐ ܐܢܐ ܡܛܝ ܗܘܐ ܠܝ. ܥܕܢܐ ܕܐܢܫ̈ܐ ܚܘܪ̈ܢܐ ܚܙܡܢ̈ܐ ܕܦܩܐ ܗܘܐ ܚܕ ܒܘܩܪܐ ܡܥܓܒܢܐ ܒܩܘܪܐ ܗܘܐ ܩܐ ܕܝܝ. ܗܠܒܬ ܥܕܢܐ ܕܝܘܢ ܐܢ ܚܘܪ̈ܢܐ ܡܕܥܘܝ ܠܢ ܒܝܕܢ ܐܢܫ̈ܐ ܐܡܪܐ ܗܘܐ ܕܐܟܝ ܐܢܬ ܐܝܡܢ ܐܬܐ ܠܘܟ ܦܠܢ ܝܘܡܐ ܘܐܢܬ ܒܫܝܢܐ، ܕܐܟܝ ܡܩܒܠܝ ܠܘܟ ܗܕܟܐ ܗܕܟܐ ܪܒܐ ܨܦܝܝ. ܐܝܢܐ ܥܕܢܐ ܕܝܕܥܝ ܗܘܐ قد ܕܝܪܢ ܠܐܬܪܐ ܥܓܘܒܐ ܝܗܘܐ. ܐܘ ܡܢܕܝ ܐܢܐ قد ܐܢܐ ܠܐ ܝܕܥܝܐ ܕܐܟܝ ܩܡܘܕܝ ܝܠܗ ܥܓܒܢܬܐ ܘܚܕ ܒܘܩܪܐ ܬܪܝ ܒܬܪܗ ܐܡܪܐ ܨܦܝܝ ܠܝܬ ܬܚܡܘܢܐ ܒܘܬ ܕܥܬܝܕ ܕܝܠܘܟ. ܐܢܐ ܠܐ ܝܘܢ ܒܝܕܥܝܐ، ܐܝ ܚܕ ܒܥܘܬܐ ܝܠܗ ܩܐ ܓܘܢܩ̈ܐ ܕܠܐܟܐ، ܠܐ ܫܒܘܩ ܬܚܡܢܝ قد ܐܘ ܕܦܪܫܐ ܝܠܗ ܚܝܐ ܓܘ ܐܬܪܐ، ܫܩܠܐ ܝܠܗ ܚܕ ܡܫܬܐܠܢܘܬܐ غريبة، ܝܥܢܝ ܚܘܫ ܐܡܪܚ ܠܐ ܝܠܗ ܘܠܝܬܐ ܕܝܗ ܒܫܩܠ ܠܗ، ܠܐ، ܟܠ ܚܕ ܕܚܝܐ ܓܘ ܐܬܪܐ ܕܝܗ ܝܠܗ ܒܪܘܢ ܕܗܘ ܐܬܪܐ، ܝܥܢܝ ܠܐ ܝܠܗ ܡܥܓܒܢܬܐ ܕܚܝܬ ܓܘ ܐܬܪܘܟ. ܐܘܦܢ ܝܠܗ ܐܚܘܠ، ܐܝ ܐܚܘܠ ܕܝܕܥܝܬܘܢ ܠܗ. ܢܘܩܙܐ ܪܒܐ ܫܦܝܪܐ ܡܘܕܟܪܘܟ، ܐܝܢܐ ܐܝܬܠܝ 2 دقيقة ܦܝܫܐ ܘܕܘܠܐ ܝܠܗ ܕܚܬܡܢ. ܒܣܝܡܐ. ܪܒܐ ܛܥܢܬܐ ܕܡܢܬܐ ܝܠܗ، ܪܒܐ ܬܘܕܝ ܓܘܪܬܐ ܕܡܓܕ ܡܢܕܪܫ ܚܕ ܠܒܝܒܘܬܐ، ܝܥܢܝ الشجاعة، braveness ܩܬܘܟܘܢ، ܘܪܒܐ ܡܘܕܟܪܘܟ ܣܘܕܢܬܐ ܣܒܒ ܝܕܥܢ ܐܘ ܒܢܕ ܗܘܐ ܠܗ ܣܝܡ ܐܝܕܐ ܕܩܕܝܫܘܬܐ ܕܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ. ܐܢܐ ܣܗܡܐ ܕܓܢܝ ܒܕܘܙܘܬܐ ܫܘܚܠܦ ܠܗܘܢ ܬܚܡܢܝܬܝ. ܐܕܝܢ ܕܚܙܐ ܠܝ ܟܠܗ ܥܠܢ̈ܐ ܩܕܡܬܐ ܒܟܪܒܐ ܝܘܚ ܗܘܐ ܐܡܪܢ ܩܡܘ ܕܥܪܝ، ܩܡܘ ܥܒܕܝ، ܚܕܟܡܐ ܐܢܫ̈ܐ. ܐܝܢܐ ܒܕܘܙܘܬܐ ܐܡܪܢܘܟ، ܒܬܪ ܕܐܝܐ ܗܡܙܡܬܘܟ، ܒܬܪ ܕܚܙܐ ܠܢ ܥܠܢ̈ܐ، ܠܐ ܝܠܗ ܪܚܩܐ، ܣܒܒ ܕܘܢܝܐ ܕܘܠܗ ܚܕ circle. ܚܕܟܡܐ ܐܢܫ̈ܐ ܕܝܢܐ ܐܕܝܘܡ ܝܘܡܐ ܡܫܠܛܢ̈ܐ، ܒܠܟܐ ܕܩܘܕܡܐ ܕܐܬܝ ܠܐ ܚܙܚ ܠܗܘܢ ܡܫܠܛܢ̈ܐ. So، ܐܬܘܪ، ܣܒܪܐ ܕܐܬܘܪ ܗܡܫܐ ܒܬ ܩܐܡ، ܘܩܘܡܐ ܠܐ ܝܕܥܬ ܕܘܣ، ܒܠܟܐ ܕܩܘܕܡܐ ܕܐܬܐ ܡܢ ܓܒܐ ܕܐܚܢܢ، ܕܗܘܚ ܬܘܬܒ̈ܐ ܡܢܕܪܫ back ܩܐ ܐܬܪܢ. ܚܕ ܒܬ ܗܘܝܐ هجرة معاكسة. So ܚܝܐ ܓܢܘܟܘܢ ܘܡܢܕܪܫ ܘܪܡܫܘܟܘܢ ܗܘܐ ܒܪܝܟܐ ܘܒܡܢܬܝܬܐ ܗܡܫܐ. ܒܣܝܡܐ ܟܠܢ ܡܚܕܕܐ. ܡܘܚܒ̈ܝ، ܡܢ ܓܒܐ ܕܟܠܗ، ܛܠܒܢ ܩܬܘܟܘܢ ܡܢܬܝܬܐ ܘܚܘܒܢ ܘܐܝܩܪܐ ܩܬܘܟܘܢ، ܪܡܫܘܟܘܢ ܗܘܐ ܒܪܝܟܐ ܘܦܝܫܢ ܢܛܝܪܐ ܒܡܪܢ، ܘܚܝܐ ܐܘܡܬܐ ܐܫܘܪܝܬܐ. ܫܡܥܢ̈ܐ ܡܘܚܒ̈ܐ، ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܚܘܪܙܢ، ܐܝܬܠܝ ܗܝܒܝ ܡܢ ܪܒܝ ܐܠܗܐ ܩܛܦ ܠܘܟܘܢ ܚܕܟܡܐ ܛܥܘܢܝܬ̈ܐ ܒܣܝܡ̈ܐ ܡܢ ܕܐܗܐ ܚܘܪܙܐ ܘܥܡ ܐܪܚܢ ܥܙܝܙܐ ܐܢܝ ܕܝܢܐ ܐܬܝܐ ܡܢ ܓܪܒܝܐ ܕܥܝܪܩ. ܐܝܬܠܝ ܗܝܒܝ ܡܢ ܪܒܝ ܐܠܗܐ ܒܚܙܚ ܠܘܟܘܢ 18 ܒܝܪܚܐ ܘܕܫܡܥܝܬܘܢ ܡܘܕܝ ܒܬ ܬܢܝ ܠܘܟܘܢ ܘܒܩܪܝܬܘܢ ܩܬܝܗܝ. ܚܕܘܬܐ ܪܒܐ ܓܘܪܬܐ ܒܬ ܗܘܝܐ.